ทีนี้ลุ่นไล่อีจองลุ่นไล่ลุ่นไล่อีนี่เนาะမြန်မာနိုင်ငံရဲ့လွတ်လပ်ရေးအကြောင်းကိုကျွန်တော်တို့ဒါပြောရတော့မယ်တဘာဝကြကြနဲ့ကျွန်တော်တို့သုံးသပ်ရတော့မယ်အချိန်ဖြစ်သွားပြီတဘာဝကြကြနဲ့ကျွန်တော်တို့ဒါပြောဆိုရမယ်အချိန်ဖြစ်သွားပြီပေါ့เนาะအဲ့တော့ဒီနေ့လွတ်လပ်ရေးနေ့မှာဒီနေ့လွတ်လပ်ရေးနေ့မှာဘာအကြောင်းပြောမလဲဆိုလို့ရှိရင်လွတ်လပ်ရေးနေ့မှာမြန်မာနိုင်ငံလွတ်လပ်ရေးအတုဖန်တီးခဲ့တဲ့အကြမ်းဖက်စစ်ကောင်စီများရဲ့တမိုင်းအဲ့တော့အကြမ်းဖက်စစ်ကောင်စီရဲ့တမိုင်းဆိုတော့အဲ့ဒါဆိုတော့ကျွန်တော်ပြန်လှန်ရတော့မယ်လွတ်လပ်ရေးနေ့နဲ့ဟိုးပြန်ရောက်တဲ့ဟာကိုကျွန်တော်ပြန်ပြီးတော့မှကြည့်ရတော့မယ်ပြန်လှန်ရတော့မယ်တမိုင်းတွေကိုပြန်လှန်ရတော့မယ်ဟာမျိုးကိုရောက်သွားပြီရောက်သွားပြီဆိုတော့အဲ့လောက်တီကိုကျွန်တော်တို့တွေအုံနောက်တရားပြန်ပြေးရတော့မှဖြစ်ပါတယ်နော်အဲ့တော့ဟိုလွတ်လပ်ရေးမြန်မာနိုင်ငံလွတ်လပ်ရေးအတုလွတ်လပ်ရေးအတုဖန်တီးခဲ့တဲ့အကြမ်းဖက်စစ်ကောင်စီများတမိုင်းပေါ့နော်အဲ့တော့သူတို့လူတော်မှသူတို့ရဲ့အုပ်ချုပ်တဲ့ပုဂ္ဂိုလ်နဲ့ပတ်သက်ပြီးတော့မှသူတို့ရဲ့လူသူတို့ရဲ့လူတော်မှအကြမ်းဖက်စစ်ကောင်စီတွေဘက်ကစစ်သားလုပ်နေတဲ့သူရဲလုပ်တဲ့သူတွေတော်မှမြန်မာနိုင်ငံလွတ်လပ်ရေးရာအတုလားအစ်စ်လားအတုရခဲ့တာလားအစ်စ်ရခဲ့တာလားဆိုတာတော့သူတို့လူတော်မှမသိဘူးတိုင်းပြည်တော်ဝင်တော်သူတို့ထမ်းဆောင်နေရတာနော်အဲစစ်သားတော်ဝင်တော်သူတို့ထမ်းဆောင်နေရတာနောက်ပြောမှရဲတော်ဝင်သားသူတို့ထမ်းဆောင်နေရတာဒါပေမဲ့သူတို့ကတိုင်းပြည်ဒီလွတ်လပ်ရေးအတုလားလွတ်လပ်ရေးအစ်စ်လားနော်အဲ့ဒါသူတို့နားမလဲဘူးသူတို့လောက်တော့တိုင်းပြည်တော်ဝင်တော့သူတို့ထမ်းဆောင်တာတော့ထမ်းဆောင်တာပဲဒါပေမဲ့သူတို့နားမလဲဘူးအဲ့လိုမျိုးဖြစ်နေတယ်သူတို့နားမလဲဘူးအဲ့တော့မြန်မာနိုင်ငံလွတ်လပ်ရေးအတုဖန်တီးခဲ့တဲ့အကြမ်းဖက်စစ်ကောင်စီများတမိုင်းအဲ့တော့မြန်မာနိုင်ငံမှာလွတ်လပ်ရေးကဘယ်သူနဲ့တက်ဆိုင်လဲပြည်သူနဲ့တက်ဆိုင်တယ်ပြည်သူလို့ပြောလိုက်လို့ရှိရင်အမေတော်ဆန်းစုကြည်ပြောသွားပြီးသားပြည်သူဆိုတာကချင်ကရပြင်ချင်ဗမာမော်ဒကန်ရှမ်းလူမျိုးတိုင်းလူမျိုးတိုင်းလူຫນွေတိုင်းကိုလူပြည်သူလို့ခေါ်တယ်ဗာလေလူမျိုးတိုင်းလူမျိုးတိုင်းလူຫນွေတိုင်းကိုပြည်သူလို့ခေါ်တယ်နော်ဟိုအညာသားအောင်မှာပြည်သူလို့ခေါ်တာမဟုတ်ဘူးကရင်လူမျိုးမှာပြည်သူလို့ခေါ်တာမဟုတ်ဘူးကချင်လူမျိုးမှာပြည်သူလို့ခေါ်တာမဟုတ်ဘူးရှမ်းလူမျိုးမှာပြည်သူလို့ခေါ်တာမဟုတ်ဘူးပြည်သူဆိုတာကရင်ကရခင်ချင်းဗမာမော်ဒကန်ရှမ်းအဲ့ဒါအပြင်လူမျိုးတိုင်းလူຫນွေတိုင်းကိုပြည်သူလို့ခေါ်တယ်ပြည်သူလို့ခေါ်တယ်အဲ့တော့မြန်မာနိုင်ငံမှာလွတ်လပ်ရေးအတုဖန်တီးခဲ့တဲ့အကြမ်းဖက်စစ်ကောင်စီများတမိုင်းဆိုတော့ကျွန်တော်တို့ပြန်ပြီးတော့မှကျွန်တော်တို့ပြန်လှန်ရတော့မယ်ကဲဒါတွေကိုကျွန်တော်တို့ကရှင်းရအောင်အဲ့ဒီနေ့လွတ်လပ်ရေးနေ့မှာတဘာဝကြကြဒါကိုကျွန်တော်တို့ပြောရတော့မယ်နေ့ဖြစ်ပါတယ်အဲ့တော့လွတ်လပ်ရေးနေ့မှာမြန်မာနိုင်ငံမှာတကယ်လွတ်လပ်ရေးအရာသာခံစားရတာအဲ့ဒါကိုကျွန်တော်တို့ပြန်ပြေးပါလွတ်လပ်ရေးနေ့မှာမြန်မာနိုင်ငံလွတ်လပ်ရေးနေ့မှာ80နဲ့အခုတမ80နဲ့4ချိန်မြောက်ဖြစ်လာပြီလွတ်လပ်ရေးနေ့မှာလွတ်လပ်ရေးနေ့ရဲ့အရာသာစစ်စစ်ကျွန်တော်တို့ပြည်သူလူထုတောင်ပေါ်မြေပြန့်အားလုံးကလွတ်လပ်ရေးနေ့အရာသာခံစားရရဲ့လားတကယ်ရရှိရဲ့လားအဲ့ဒါကိုကျွန်တော်တို့ကသုံးသပ်ရတော့မှာဖြစ်ပါတယ်တကယ်ခံစားရလားကဲဖြေကြည့်ပါဦးလွတ်လပ်ရေးနေ့မှာလွတ်လပ်ရေးရဲ့အရာသာခံစားရလားလွတ်လပ်ရေးဆိုတာကပြည်သူလူထုကိုပေးရတာဗာလဲလွတ်လပ်ရေးဆိုတာဗာလဲပြည်သူလူထုကိုပေးရတာလွတ်လပ်ရေးဆိုတာဗာလဲပြည်သူလူထုကိုပေးရတာလွတ်လပ်ရေးဆိုတာပြည်သူလူထုအတွက်ဖြစ်တယ်လွတ်လပ်ရေးဆိုတာဗာလဲပြည်သူလူထုအတွက်ဖြစ်တယ်လွတ်လပ်ရေးဆိုတာဗာလဲပြည်သူလူထုကိုပေးရတာဖြစ်တယ်ပြည်သူရှိကပြန်အကြံဖတ်ရတဲ့ဟာကိုမဟုတ်ဘူးအဲ့တော့ဒီနေ့ဒီချိန်ထိမြန်မာနိုင်ငံမှာနေရာရခြင်းတဲ့ပုံကိုယ်ကြီးနေရာလူနေတဲ့ပုံကိုယ်ကြီးနေရာအယံမတ်နေတဲ့ပုံကိုယ်ကြီးလွတ်လပ်ရေးရဲ့အရာတော်ကိုသူတို့မတိသေးတဲ့သူတွေအများကြီးနိုင်ငံရေးမှာမျက်စိပိတ်နေနိုင်ငံရေးတော့သူတို့လုပ်တယ်ဒါပေမဲ့နိုင်ငံရေးမှာမျက်စိပိတ်တယ်ဘာကြောင့်နိုင်ငံရေးမှာသူတို့နိုင်ငံရေးလုံနေပြီးနိုင်ငံရေးမျက်စိပိတ်လဲဆိုလို့ချင်းမစားတဲ့နဲ့အစားစားတွေသူတို့စားလို့နိုင်ငံရေးမျက်စိပိတ်တယ်မလုပ်တဲ့မလုပ်ထိုက်တဲ့ကိစ္စတွေကိုသူတို့လုပ်လို့နိုင်ငံရေးမျက်စိပိတ်တယ်မစားတဲ့မစားထိုက်တဲ့ဟာတွေကိုစားလို့နိုင်ငံရေးမျက်စိပိတ်တာမလုပ်တဲ့မလုပ်ထိုက်တဲ့ဟာတွေကိုသူတို့လုပ်လို့နိုင်ငံရေးမျက်စိပိတ်တာเนา
မစားတဲ့မစားထားတဲ့လွတ်လပ်ရေးဆိုတာဘာလို့ပေးရတာလဲပြည်သူလူထုကိုပေးရတာကဲအခုပြည်သူလူထုကလွတ်လပ်ရေးရလားမရဘူးလားဒါကိုကျွန်တော်တို့ပြန်စဉ်းစားအဲ့ဒါကိုသွားစဉ်းစားဒါကိုကျွန်တော်တို့ကမေးရမှာပေါ့နော်အဲ့တော့မြန်မာနိုင်ငံလွတ်လပ်ရေးကနှစ်ပေါင်း80ကြော်ပြီအတုပဲရခဲ့တာနှစ်ပေါင်း80ကြော်ပြီအတုရမှန်းနေငငယ်တုန်းကကျွန်တော်တို့တမိုင်းမှာစာရီတင်ရတယ်နေချက်ကိုလိုနီတဲ့အားလာတယ်အဲ့အရာတွေကိုတိုက်ထုတ်ကြတယ်ဘူပေါင်းမရမဘင်းကြတယ်စော်ကြတယ်ကောင်းတယ်ဇာတိတွေဇာတိမှန်နေအရန်တိုက်ကြွခဲ့ပါတယ်တမိုင်းတင်ရတာဆိုတော့လေဇာတိတွေဇာတိမှန်နေအရန်တိုက်ကြွခဲ့ရတယ်အရန်ကိုကြည်နူးခဲ့ရတယ်ဟာတို့လူမျိုးကွာဒီလိုပြန်စော်တာဒီလိုပြန်တုတ်တာဒီလိုလောက်တာအမလီအားကြလိုက်ရတာဒါပေမဲ့တကယ်လက်တွေ့မြေပြင်မှာတကယ်လက်တွေ့မြေပြင်မှာပြည်သူလူထုရဲ့လက်ထက်ကိုလွတ်လပ်ရေးကရောက်ပြီလားတကယ်လက်တွေ့မြေပြင်မှာပြည်သူလူထုရဲ့လက်ထက်ကိုပြည်သူလူထုရဲ့ဘဝတဲကိုလွတ်လပ်ရေးကတကယ်ရောက်သလားတကယ်ကိုရောက်သလားလွတ်လပ်ရေး freedom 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 life ပေါ့ freedom free the victoria ကဲဒီစကားလုံးนี่အများကြီးပါလာเนาะအဲ့တော့တကယ်လက်တွေ့မြေပြင်မှာပြည်သူလူထုရဲ့လက်ထက်မှာလွတ်လပ်ရေးဆိုတာတကယ်ရှိသလားတကယ်ရောက်သလားမရောက်သေးရင်အဲ့ဒါအတုပဲဘာလဲမရောက်သေးရင်အတုပဲအဲ့ဒါဆိုလို့ရှင်လွတ်လပ်ရေးကိုဘယ်ကောင်နေခိုးထားလဲလွတ်လပ်ရေးကိုဘယ်သူတွေခိုးထားလဲကဲဒီစကားတော့ပြောရအောင်မယ်ကဲပြည်သူလူထုလက်ထက်မှာလွတ်လပ်ရမရှိဘူးဆိုလို့ရှင်ပြည်သူလူထုရဲ့စီကပြည်သူလူထုရဲ့လက်ထက်ကိုအကူအံ့မဲ့လွတ်လပ်ရကဘယ်ခွေးတခုတွေဘယ်တံတောင်းသားတွေခိုးထားလဲပိုင်စိုးပိုင်ငယ်နေအော်မယ်ပြည်သူလွတ်လပ်ရပြည်သူလူထုလွတ်လပ်ရကိုဘယ်တံတောင်းသားတွေဘယ်ခွေးတခုတွေလွတ်ခိုးထားလဲကဲဒါကိုကျွန်တော်တို့ကအဖြေပြန်ရှာရမယ်ဘဲတတောင်းစားတွေကခိုးထားတယ်ပြည်သူလူထုလက်ထဲမှာတဘာဝကြကြအဲ့လွတ်လပ်ရေးလာပေးရမယ်မပေးဘဲနဲ့ဘယ်သူခိုးထားလဲဘယ်သူခိုးထားလဲကဲကျွန်တော်မစဲပါဘူးလို့ပြောတာဒါပေမဲ့တချို့သောစကားလုံးတွေကဒီတိုင်းကိုဖြစ်နေလို့ဒီတိုင်းကျွန်တော်ထည့်ပြောလိုက်ရတာပါဒါမှရိုင်းနေဆိုထင်ရင်လဲထင်ပေါ့နော်မတက်နိုင်ဘူးဒီတိုင်းဘယ်သူတွေခိုးထားလဲဘယ်သူတွေခိုးထားလဲပြည်သူလက်ထဲမှာနှစ်ပေါင်း80ကျော်ကိုလိုနီလက်ထဲကနေပေါ်မှာပြန်ရတဲ့လွတ်လပ်ရေးဘယ်သူတွေခိုးထားလဲဘယ်သူတွေအကြမ်းဖက်ထားတယ်လဲဘယ်သူတွေကပိုင်ဆိုးပိုင်နေနဲ့လိန်ညာပြီးယူထားတယ်လဲပြည်သူလူထုကိုမအပ်ပဲနဲ့ခိုးထားတဲ့အဖွဲ့အစည်းမြန်မာနိုင်ငံမှာဘယ်အဖွဲ့အစည်းကခိုးထားတာလဲဘယ်သူတွေခိုးထားလဲအဲ့မခိုးထားလို့ရှိရင်တော့ဒီနေ့လိုပြဿနာမျိုးတွေဖြစ်လာနိုင်စရာအကြောင်းဘာမှမရှိဘူးပြည်သူကလွတ်လပ်ခွင့်ကဲနိုင်ငံရေးစိတ်ပါဝင်စားတဲ့သူနိုင်ငံရေးလို့ပရိဒါနေလို့နိုင်ငံရေးဆိုတာပရိဒါနေတက်တာအဲ့ပရိဒါနေလို့လွတ်လွတ်လပ်လပ်နိုင်ငံရေးလွတ်လို့ရတယ်ပရိဒါနေလွတ်လို့ရတယ်စီးပွားရေးနဲ့ freedom ပဲပြည်သူစ조사တွေနိုင်ငံကတူတက်မှာပြည်သူစ조사တွေနိုင်ငံကတူတက်မှာနော်အစီးပွားရေးရောပညာရေးရောအကောလို့အဲ့တော့ကျွန်တော်တို့ကနှစ်ပေါင်း80နဲ့80ကျော်လွတ်လပ်ရေးကလည်းကျွန်တော်တို့ရဲ့ပြည်သူလူထုလက်ထက်မှာမရှိဘူးဘယ်သူကခိုးထားလဲဘယ်အဖွဲ့အစည်းကခိုးထားလဲအဲ့ဆိုတေးကြပြီနိုင်ငံရေးမှာလည်းလွတ်လပ်ရေးအတုစီးပွားရေးမှာလည်းလွတ်လပ်ရေးအတုအဲ့တော့မြန်မာနိုင်ငံမှာစီးပွားရေးမှာစွန့်ဦးတီထွင်သမားတွေအရင်တည်းလာမတီထွင်ရဘူးနောက်အသေးစားလုပ်ငန်းပိုင်ရှင်တွေအလုပ်ကိုစွန့်စားပြီးတော့သူတို့မလုပ်ရဲကြအောင်။ဘာကြောင့်လဲဆိုအကြမ်းမဲ့စစ်ကောင်စီကဒီအကြမ်းဖက်သမားတွေစစ်မှန်တဲ့လွတ်လပ်မှုမပေးဘူး။အရာရာသူတို့လိုက်ထိန်းချုပ်တယ်။အရာရာလှုပ်တယ်။ပြည်သူစူးစမ်းရင်ပြည်သူတိုးတက်မှာလေ။နိုင်ငံဝင်ကြီးကောင်းလာမှာလေ။ဒါမျိုးအဲ့ဒါကိုမလိုလောက်အဲစီးပွားရေးမှာလည်းနိုင်ငံရေးမှာလည်းသူတို့ကလွတ်လပ်မှုကိုထိန်းချုပ်တယ်စီဝိုင်းမှာလည်းထိန်းချုပ်တယ်ပညာရေးမှာလည်းထိန်းချုပ်တယ်ပညာရေးမှာလည်းထိန်းချုပ်ပြီးတော့မှဆယ်တန်းအောင်မြင်ခြင်းလို့ရှိရင်ဘလောက်ပါเนาะဆယ်တန်းလေးကိုเนาะမြမပြည်သားလေးဆယ်တန်းလေးကို300ကျော်300 300လောက်ကုန်ပြီးတော့ရေးလဲကိုဖြည်လိုက်ရတဲ့ပုံကိုယ်လေးမြန်မာနိုင်ငံမှာတပုံကြီးဗာလဲ
เซนันปัญญาเยลีโกเต็งเตียจอเต็งเนียเต็งตองเนียแต่ชุดสุดเต็งไงอะที่กูเนี่ยอารมณ์อยู่อากงคำมีเซนันปัญญาลีโกเอามือด้วยจูซาลายอะไรยังมาในกันมาทับบุญนี่ไอ้ที่นักเว้ยมาเลยเผยกองนี่ก็กลีดีเอปัญญาเยโกนักเว้ยมาชกกันพี่รามาเอาสู้ท่าเลยชกกันพี่รามาเอาสู้ท่าเลยไอ้เราจะนรู้จีวะไอ้เราปัญญาอีมาเลยลุลัยยานะสุปัญญาอีมาเลยมั้ย ไอ้เจ้าเจ้าหนูเจ้าหน้าเรียดดินนี่ดีเช่นดีไอ้ยังกูโอ้อะเต้เป่าเดี๋ยวบอกพี่ว่ามันสูอะไรตะกุดูยาวตัวพี่สูอะเต้เป่าพี่ไอ้ไอ้กิสัยอะเต้เป่าวาวีเนี่ยสิบวันหน้าผมจะตัววีเนาะอะไรลีอะไรไหนไงยี่สีวายีปีนายีลูมุยี่เล่ทุนี่เลยก็ไม่ชกกันมุยี่ยี่จีเวดีเขาเนี่ยเล่าท่าอะพ่อพ่อก้า ลุลัยยาชาบะบีสุลุรอบโยราเวทวิเมปีดูลุเรียนเลยเทมันลุลัยชีอามาเลยปีนี้เป็นมาปีนี้ดีดีอามาเลยลูกจะนอกโยบิดาปีนี้เป็นมาตียาดีลาดีลุมยาวปีนี้เป็นมาบาลเลยปีนี้ดีดีอามาตียาดีลาดีลุมยาวเนาะยามานายเงี้ยพี่ก็อะไรยามาปีดูปีได้ยันเลยเทมันลุลัตโตอตีอปุ่นนี่ลุลัตโตอตีอปุ่นลุลัตโตเยี่ยยาวนี่ เปียนนั่นนี่ยามะไอ้ที่ลูกเปียนนั่นนี่ยามะฮาวกูลุลัตโตอตีอปุ่นนี่ยามะเปียนนั่นลุลัตโตอยาดารียามะเปียนนั่นมาเปียนเนี่ยอโกลงยามะปีดูลุลุลัตมาอโกลงอะลุลัตโตอยาดามิชิวเอร่าสโลชีเย่เอร่าสโลชีเย่ยามะปีดูปีดายอารมณ์ลุลัยที่เกียร์เปล่า ไม่ได้กูไอ้รอไต่เท่าแค่เลยลุลัยยี่เปลี่ยนเลยยาวอยู่แค่เลยลุลัยยี่กูเพื่อตรองซารีเพื่อตะคูรียาคูท่าจ่าเลยปีดูกูปียามันลุลัยยี่สิแกพูดเจ้าเอาเสียงลุลัยยี่สิกูยาวลงไปแกเลยแกเชื่อว่าต้องเชื่อเนี่ยพูดเจ้าเสียงแกท้าบารอกลุลัยยี่ยาวลงไปแก เนาะแกไอ้ลุลัยเป็นมาเลยเพยเจ้านี่เลยแกสั่นด่าไปจะโน้ตเห็นอะไรก็อาจารย์มาสิกองสิลุลัยยี่ยาวมาลุลัยยี่นี่รู้อาจารย์นี่นี่สูรุ่นตัวเขาจริงเล่าเด้อเนาะอาจารย์มาสิกองสิลิอาจารย์มาสิกองสิเอาไปอ่านอ่านไปอ่านว่าอาจารย์นี่นี่รู้ลุลัยยี่นี่สูตัวยังเขาจริงมาเว้ยพระเจ้าเลยสูตั้งไม่นี่ตั้งไม่นี่ฉันเลยเนี่ยดีเพียงนี่รู้ถ้าอายุจีเด้อแม่ช่วยโชว์ตัวเด้อดีใช่ไหม ลุลัยยี่นี่อีลุลัยยี่นี่ยาเรลีงาดูหูทุกสีทุลายไหมกระซ่าลายไหมเป็นบางยายลายไหมใช่ป่ะเลยถ้าพี่แม่ตะเกะอันนี้ตาราชิชิสันแล้วสันบุรุษรู้เลยตะเกะอันนี้ตาราชิชิจันรู้กันสันหลังกูสันบุรุษรู้เลยตะเกะงาดูลุลัยยาละทุกสีทุลายไปบางยายลายเขายายลายขนาดเท้าตะเกะลุลัยยาละตะเกะลุลัยเดฟรีดันไลฟ์กูตะเกะยาละมีละ แต่แกยาละลุลัยยี่นี่มันลุลัยยี่ไม่ยาละไอ้ยังเช่นอาเตน่าบุตรก้าวเนาะไอ้ลุลัยยี่ก็ปีดูไม่ยาวอ่ะตัวคู่ท่าเลยฟื้นดีคู่รอชีวิตปีดูเล็ดเท้าตบ่าวว่าจะไอ้รอดีลุลัยยี่ยาวปุ๊บจะเอาสังวรเจ็บปวดตรงเจ็บที่อะไรอารมณ์ไปดูเรียทับปังแกนั่นเลยปีดูดูว่าทับปังแกนะพาลูเลยรู้ได้อะไรทับปังเป็นมาไว้เต็มตัวแต่ปีดูว่ากงทับปังเลยเยอะปูอับอยู่กงลงไป ดาวิเมตดาวิเมตตะเกเลยเนชโอวาริโอไตโทเลไตโทนายบีโอปีดูลูดูแลเทโกตบาว่าจ้าเนี่ยลุลัยตะเกยยาละปีละเต้ามอมีเบี้ยตะเกปีดูลูดูแลเทโกลุลัยเอสตะเกปีละปีละมาบิวอะไรจะเอาเต้าเป่าดาดีเนดีเชิงดีเนี่ยมาไหนเนี่ยมามาเป่าดีเนามาลีเศร้าเสียมชิวชายมาเป่าดี ตีร้อนมาจนรู้รู้ว่าหัวยาวนี่อายะเต้าบ่าวเขาเนี่ยเนาะมาเล่าบ้านเนี่ยปีดูรู้ดูบ่พาพี่ลูกอัดตู้ดีไปปีอะไรเนี่ยพาพี่ลูกอัดตู้ดีปีเจ้าอัดสิบปีวะอัดสิบปีวะอัดสิบปีลูกชิ้นอัดสิบเย่ลุลัดชิ้นอัดสิบเนตาราภูขันซามะอัดสิบไม่ปีเนาะตัดตาลงอัดตู้ดีไปขันซามะ
အဲ့ဆိုလို့ရှိရင်မြန်မာနိုင်ငံလွတ်လပ်ရေးကဘယ်သူတွေအုပ်သွားတာလဲဘယ်အဖွဲ့အစည်းအုပ်သွားတာလဲဟင်ဘယ်သူတွေအုပ်သွားလဲဘယ်အဖွဲ့အစည်းအုပ်သွားတာလဲစဉ်းစားကြည့်လေဘယ်သူတွေအုပ်သွားတာလဲဓမ္မဝါစဉ်းစားခိုင်းနေတာပါဒီအကြောင်းတရားဒါတွေးရင်တွေးနေပြောရတဲ့စကားလုံးဖြစ်နေလို့ပါနော်အဲ့တော့တကယ်လဲကျွန်တော်တို့လွတ်လပ်ရေးမရပါဘူးမရှိဘူးလေလွတ်လပ်လို့ရှင်ဒီလိုမျိုးຫນွေဒီလိုမျိုးဟိုလိုမျိုးကြီးဆန္ဒပြမှုတွေပါလေပေါ်လာမှာမဟုတ်ဘူးဒါပဲလွတ်လပ်ရေးပြည်သူလူထုလက်ထမှာလွတ်လပ်ခြင်းအဆင့်ခိုးခံထားရတယ်ခိုးခံထားရဒါပဲအဲ့တော့ဟိုဘက်အတိုင်းဝိုင်းပုံကိုယ်တွေခင်ဗျားတို့ရှက်တဲ့နေနော်ရှက်တဲ့နေနော်တခိုးဖွဲ့တွေရှက်တဲ့နေပြည်သူလူထုရဲ့အမြန်မာနိုင်ငံမှာလွတ်လပ်ရေးကအခုထိပြည်သူလူထုရဲ့လက်ထက်ကိုမရောက်သေးဘူးပြည်သူလို့ပြောလိုက်လို့ရှိရင်ကချင်လူမျိုးအတွက်လည်းလွတ်လပ်နေရမယ်ချင်းလူမျိုးအတွက်လည်းလွတ်လပ်နေရမယ်ကချင်ကရာကရင်ချင်းဗမာမော်ဒကိုင်းရှမ်းလူမျိုးတိုင်းလူနယ်တိုင်းအတွက်ကိုဒီလွတ်လပ်ရေးဆိုတဲ့အရာသာကြီးကဒန်းလူညီများဖြစ်နေရမယ်ဒန်းလူညီများအရာသာခံစားနေရမယ်အဲ့တော့နှစ်ပေါင်း90ကျော်ကနှစ်ပေါင်း90ကျော်မှာဖြတ်တန်းခဲ့တဲ့လွတ်လပ်ရေးလွတ်လပ်ရေးပွဲတွေဆိုတာခြင်းပေါ့နှစ်ပေါင်း90ကျော်မှာဖြတ်တန်းလာခဲ့တဲ့လွတ်လပ်ရေးလွတ်လပ်ရေးဆိုပြီးအော်နေတဲ့ဟာတွေကခြင်းပေါ့ခြင်းလွတ်လပ်ရေးတွေဖြတ်တန်းလာခဲ့ရတာပေါ့ခြင်းနေပြီဒီလောက်ထိခြင်းနေစားခဲ့ရတာတော်ပြီလို့နော်တော်သင့်ပြီအဲ့တော့နှစ်ပေါင်း90ကျော်လောက်ခြင်းနေခြင်းနေဆိုတာနိုင်ငံရေးခြင်းမီဒီယာခြင်းနော်မီဒီယာခြင်းနေလည်းစားခဲ့ပြီးသွားပြီတော်ပြီဝါပါပြီနော်စီဝိုင်းချင်းနော်စီဝိုင်းချင်းနေလဲဝါသွားပြီပညာရေးချင်းစင်တောင်းကိုအသိဖြေရတာလှိမ့်ပတ်နေရပဲနော်တချို့ကြတော့တခါတည်းတနေ့လုံးမှာမေးခွန်း300လောက်လေ့ကျင့်လိုက်တယ်သွားတိန်200တိန်300ပြစ်ပေးထားလိုက်တယ် PPAC ပဲတော်ချင်းနေကိုစားတာဝါသွားပြီပြည်သူလူထုအယောင်ဝါသွားပြီတော်တန်တိတ်လွတ်လပ်ချင်းအထုတွေပါလေတော်တန်တိတ်တိတ်ပါတော့တော်ပြီတဘာဝကြကြပဲလိုချင်တော့တယ်နိုင်ငံရေးကိုနိုင်ငံရေးတဘာဝကြတာကိုလိုချင်တယ်စီးပွားရေးကိုစီးပွားရေးတဘာဝကြတာပြည်သူလူထုကိုအခြေခံနိုင်ငံရေးဆိုလို့ရှိရင်လည်းပြည်သူလူထုကိုအခြေခံတဲ့နိုင်ငံရေးကိုလိုချင်တယ်စီးပွားရေးဆိုလို့ရှိရင်လည်းပြည်သူလူထုကိုအခြေခံတဲ့စီးပွားရေးကိုလိုချင်တယ်ဘာကြောင့်လဲဆိုတော့ဟိုပြည်သူကိုပင့်ပေးမှအဲ့ဒီနိုင်ငံတို့တက်မှာလေနော်ပြည်သူကိုပင့်ပေးမှအဲ့တော့နှစ်ပေါင်း90ကျော်လောက်အကြမ်းမဆက်ကောင်စီကဂျင်းနေပဲကြွေးခဲ့တယ်ပြီးတော့သူတို့ဘာလုပ်လဲဆိုလို့ရှိရင်မြန်မာပြည်သူပြည်သားတွေကိုရောင်းစားပလိုက်တယ်ဘယ်လိုရောင်းစားလဲ MOU passport လေးတွေလောက်ရွှေပြောင်းအလုပ်သမားတွေအများကြီးပဲဒါတွေနဲ့ပဲသူတို့ကရောင်းစားနေကိုမြန်မာပြည်သားတွေကိုလွတ်လပ်ရေးအတူပေးပြီးလို့ရှိရင်ဂျွန်စနစ်ဇက်သွင်းပလိုက်တယ်မြန်မာပြည်သားဖြစ်ပြီးဂျွန်ခံနေရတာတွေမြန်မာပြည်သားဖြစ်ပြီး passport စာအုပ်တွေ၄၅မျိုးလောက်ပြောင်းပြီးကင်နေရတယ်တိတ်ဆက်ဖို့ကောင်းအဲ့ဒါပါလေဒီလားကျွန်လေကျွန်စနစ်ရောင်းဝယ်ရလွတ်လပ်ရေးမရဘူးလွတ်လပ်ရေးအတုခံရပြီဆိုမှတော့ဂျင်းအတုကျွန်စနစ်ပဲအဲ့တော့မြန်မာနိုင်ငံဒီနှစ်ပေါင်း90ကျော်ကျွန်စနစ်ကိုပြည်သူလူထုကဖြတ်တန်းရပါတယ်ခင်ဗျာကျွန်စနစ်ကြီးလောကကျွန်စနစ်အဲ့ဒါကြောင့်တချို့သောအုံနောက်တွေကလွတ်လပ်ခွင့်မရှိဘူးဟာတော်ရတော့ကွာဒီနိုင်ငံကဒီလိုကြီးဖြစ်နေတာဆက်တွေးလို့မရတော့ဘူးเนาะတကယ်တော့လေအဲ့ဒါပါလဲဆိုကျွန်စနစ်ရိုက်သွင်းခံရလို့နိုင်ငံကကျွန်စနစ်ဖြစ်နေလို့ကျွန်စနစ်ရိုက်သွင်းခံတဲ့အခါကျတော့လွတ်လွတ်လပ်လပ်နဲ့တွေးခေါ်လို့မရတော့ဘူးမှိုင်းလဲဝိုင်းကြီးကြတယ်မှိုင်းလဲပါလဲဝိုင်းကြီးကြတယ်မှန်တာလုံးပြန်တော့လဲဝိုင်းကြီးဖားကြပြန်တယ်ဖိုင်းနဲ့မှန်တဲ့လူကပြန်မားသွားတယ်ဟာသွားရောအမြန်မာနိုင်ငံမှာဖြစ်ပြနေတဲ့ဟာကြီးပါလဲမှိုင်းရင်ဝိုင်းကြီးရှိကြတယ်ဝိုင်းကြီးကဲ့ရဲ့ကြတယ်အေးမှန်လို့ရှိရင်ဝိုင်းကြီးဖားကြတယ်အဲ့လိုဖိုင်းနဲ့ပြန်မှားသွားကြတယ်ညအဲ့လိုအဲ့ဒီတည်းမှာတန်ညာနေလေနောက်ကြတော့ဘာဖြစ်လဲဆိုတော့မြန်မာနိုင်ငံမှာကျွန်စနစ်ပတ်ချလဲရိုက်เนาะအဲ့တော့လွတ်လပ်ရပြည်သူလူထုရဲ့လက်ထက်ကိုမရောက်ပဲနဲ့ဘယ်သူတွေလက်ထက်မှာရှိနေတယ်လဲအဲ့ဒီရှိနေတဲ့လူတွေရဲ့လက်ထက်မှာကိုလွတ်လပ်ရေးကတကယ်ရှိလားအဲ့ဒါဆိုမြန်မာနိုင်ငံရဲ့လွတ်လပ်ရေးကိုဘဲခွေးတခုတွေကဘဲကောင်းနေစီကိုဘယ်လိုပြန်ရောင်းစားထားလဲအဲ့ဒါလိုက်ရမယ်က
Okay. Sapling nemang pidu ludunya. Lola jene pada broma. Laiba. Tamai lanyang lu laiba. Ah, pidu ludu sapling nemang ni sima. Tawan sida. Pidu ludu de ma sapling nemang ni na sida. Sound out san san lili bono. Shampoo de de pokuri. Amyaji shiba. Aro, okay. Ta pidu ludu and lai po dodo. Lu abar. No, aro. ညီမနိုင်ငံရဲ့လွတ်လပ်ရေးကိုဘယ်ခွေးတစ်ခုတွေကခိုးပြီးတော့မှအဲ့ဒီလွတ်လပ်ရေးကိုဘယ်ဖယ်သူတွေရှိကိုဘယ်လိုပေါင်းနှံပြီးစားတောက်ထားလဲဆိုတော့ကိစ္စအောင်လိုက်ရှာတော့เนาะညီမနိုင်ငံလွတ်လပ်ရေးကိုစဉ်းစားတော့ညီမနိုင်ငံလွတ်လပ်ရေးကိုပြည်သူလူထုရဲ့လက်ထက်မှာအပူကျွန်တော်အခုအရက်သုံးစကားလေးတွေနားလဲအောင်အဲ့ဒါလိုမျိုးလေးတွေခစ်ပေါ်เนาะခင်းနဲ့လော်ညီတဲ့ဟာမျိုးနားလဲအ
โคว่าทาบีรอมาไอ้หลุดไล่อยู่บดุฤษีมาป่าวน่ะมีซ้าตอกทาเลยสรเอาไล่ชะอะตรุษีมาเลยหลุดไล่อีหลาสรตรุษีมาเลยหลุดไล่มีสิรอญะมาปิดูลุลุก็หลุดไล่มาปิยะปกกุอีสิมาเลยหลุดไล่มีสิรตรุษีมาเลยหลุดไล่มีสิร ဘယ်သူတွေရှိမှပေါ့နာမျိုးရောစားတော့တာလဲပြည်သူလူထုရဲ့လွတ်လပ်ရေမြန်မာနိုင်ငံရဲ့လွတ်လပ်ရေကိုဘယ်သူဘယ်ကောင်တွေရဲ့လက်ထဲမှာပေါ့နာမျိုးစားတော့ပြီးတော့မှမြန်မာပြည်သူလူထုကိုကျွန်စနစ်ရိုက်သွင်းပြီးတော့မှကျွန်ဘဝမျိုးစက်ခင်ဘဝတွေထဲမှာရှောင်းလန်းခိုင်းတာဘယ်အဖွဲ့အစည်းလဲအဲ့ဒါမြန်မာနိုင်ငံမှာကဲဒီ live ကို အကြမ်းဆစ်ကောင်စီတွေဘက်ကစစ်သားတွေကြီးကြမှာပါရဲတွေကြီးကြမှာပါနော်အဲ့တော့မိုးဟိန်းတို့လည်းကြီးကြမှာပါခင်ဗျားတို့ရှင်းလေဒီကိစ္စဒါတဘာဝကြကြဆက်ဆန်လေးကိစ္စတဘာဝဆန္ဒလေးကိုပြည်သူကသဘောကျတယ်တဘာဝဆန္ဒလေးကိုပြောတာကိုပြည်သူလူလူကနှစ်သက်တယ်တဘာဝဆန္ဒကိုပဲလိုအပ်တယ်နော်အဲ့ဆိုတော့မြန်မာနိုင်ငံလွတ်လပ်ရေး ဘယ်သူတွေရှိမှပေါင်နာမီစားတော့တာလဲအကြမ်းဆစ်ကောင်စီအဖွဲ့ဒီမှာကောလွတ်လပ်ရေးရှိရလားအတို့လည်းပြတော့နေတာပဲသူတို့အပူနဲ့သူတို့ရှိမှမြန်မာနိုင်ငံမြန်မာပြည်သူလူထုကိုမပေးဘဲခိုးဝတ်ထားတဲ့လွတ်လပ်ရေးသူတို့ပေါင်စားထားတယ်အဲ့တော့ဘာဖြစ်သွားလဲပြည်သူလူထုကကျွန်းစနစ်ဖြစ်သွားတယ်မြန်မာနိုင်ငံသူမြန်မာနိုင်ငံသားတွေအားလုံးကကျွန်းစနစ်ထဲမှာရောက်သွားတယ် ကျွန်းစနစ်ထဲမှာရှင်သန်နေရတယ်မြန်မာနိုင်ငံသားဖြစ်ပြီးကိုယ်နိုင်ငံအတွက်အလုပ်လုပ်မလုပ်ရဘဲနဲ့သူများနိုင်ငံမှာသွားအလုပ်လုပ်ရတယ်သူများနိုင်ငံဒီမှာသွားပြီးတော့မှအောက်ခြေအလုပ်တွေသွားလုပ်ရတယ်တိတ်ဝန်တွေကိုကောင်းတယ်ပြည်သူလို့ပြောလိုက်လို့ရှိရင်ပညာတက်လဲပါခြင်းပါမယ်ပညာမတက်လဲပါခြင်းပါမယ်ပညာတက်တယ်မတက်တဲ့ငွေရှိရှိမရှိရှိပညာတက်အောင်ပံ့ပိုးပေးရမှာလုပ်ပေးရမှာအစိုး
မြန်မာနိုင်ငံကိုပေါင်စားဖို့အတွက်အစိုးရတက်မလို့ကြပါနဲ့မြန်မာပြည်သူလူထုကိုကျွန်စနစ်ဇက်ထဲမှာတွင်းဖို့အတွက်အစိုးရတက်မလို့ကြပါနဲ့အဲ့ဒါတိတ်ဆက်စရာကောင်းတယ်နော်အဲ့ဒါတိတ်ဆက်စရာကောင်းတယ်အဲ့မြန်မာနိုင်ငံကပြည်သူလူထုကကျွန်စနစ်လက်အောက်ထဲမှာကြားရောက်နေတယ်ဒါအမှန်တိုင်းပဲဒါပေမဲ့ပြည်သူလူထုအခုဒီဒါသူအကုန်နှွားနေတာနော်အကုန်နှွားနေတာအဲ့ဒါကြောင့်အကုတ်နှွားနေတာအကုတ်ပြန်လှန့်နေတာအကုတ်ပြန်လှန့်နေတာပေါ့နော်အဲ့ဒါကြောင့်အဲ့ဒါကြောင့်မြန်မာနိုင်ငံဒီလွတ်လပ်ရေးရင်းနှီးဖြစ်တော်ညာလည်းပဲလွတ်လပ်မြင်ရသေးပါဘူးအခုမြန်မာပြည်သူလူထုအားလုံးကမျက်စိပွင့်နားပွင့်ဖြစ်ပြီးလွတ်လပ်ရေးကိုယ်ပိုင်ရောက်အောင်အခုငွေဥတော်လိုင်းကြီးကိုလှုပ်နေတယ်အဲ့ဒီအချိန်မှာကြောင်မခိုးကြနဲ့နော်ငါတို့နဲ့မဆိုင်ပါဘူးကွာနွေတော်လည်းရငါတို့နဲ့မဆိုင်ပါဘူးကွာနွေတော်လည်းရငါတို့နဲ့မအပ်ဆက်ပါဘူးကွာနော်လွတ်လပ်ရအောင်လုပ်ဖို့အတွက်ဘာသာဆွဲလို့လည်းမရဘူးအယူဝါဒဆွဲလို့လည်းမရဘူးနိုင်ငံအရေးတည်ခရစ်ယာန်လည်းပါဝင်ရမယ်ဗုဒ္ဓဘာသာလည်းပါဝင်ရမယ်မွတ်စလင်ဟိန္ဒူမြန်မာနိုင်ငံထဲမှာလာရောက်မိတိုင်းနေထိုင်တဲ့လူမျိုးတိုင်းလူနယ်တိုင်းမြန်မာနိုင်ငံရဲ့နိုင်ငံရေးကိုအကုန်ပါဝင်ရမယ်
အကောင်တယောက်မကြအကောင်ပါဝင်ရမယ်အဲ့ဒါမှနိုင်ငံသားကောင်ပြီးတာအကောင်ပါဝင်ရမယ်ကလေးလူငယ်လူကြီးအရွယ်ဆုံးထောက်ဆောင်အကောင်ပါဝင်ရမယ်ငငယ်လေးကကကိုယ့်ရဲ့မြန်မာနိုင်ငံကိုတံပိုးထားတတ်အောင်တခါလေးသင်ပြရမယ်အခုတော့တံပိုးထားတတ်ဖို့ဆိုတာတက်မြန်မာနိုင်ငံမှာအကြမ်းမဲ့စစ်ကောင်စီတွေဒီဘယ်လိုမျိုးရုံမာတယ်ဆိုတော့မျိုးဆက်တက်တူပြောပြနေရတဲ့အနေထားဖြစ်နေတယ်နော်အဲ့တော့အကြမ်းမဲ့စစ်ကောင်စီအုပ်စုအားလုံးရဲ့လက်ထက်မှာမြန်မာနိုင်ငံရဲ့လွတ်လပ်ရေးရောတကယ်ရှိသလားမရောက်နိုင်ဖြစ်နိုင်သလားစိုးဝင်ဖြစ်နိုင်သလားခမရိုးရဲ့စစ်ကောင်စီရဲ့လက်ထက်မှာလွတ်လပ်ရေးရှိသလားရှိသလားခမရိုးအကြမ်းမဲ့စစ်ကောင်စီလက်ထက်မှာလည်းမြန်မာနိုင်ငံလွတ်လပ်ရေးမရှိဘူးဘာကြောင့်မရှိလဲခမရိုးရဲ့ဆရာသမားတွေပေါင်နှံစားတောက်ထားတဲ့ကိစ္စတွေကဒီနေ့ဒီချိန်ဒီမပြီးသေးဘူးမပြီးသေးတော့မြန်မာနိုင်ငံသူမြန်မာနိုင်ငံသားတွေကကျွန့်စနစ်ထဲမှာဝဲတလေလေဝဲတလေလေဖြစ်နေတယ်ခမရိုးကအဲ့ဒီမြန်မာနိုင်ငံကျွန်းစနစ်တဲမှာကြာရောက်နေတဲ့ဟာကိုမဖြေရှင်းပဲနဲ့ခမရိုးပေါင်ထားတဲ့ပုံကိုယ်ကြီးစီကနေကျွေးတာမွေးတာလေးတွေစားပြီးခမရိုးတွေအာလုံးကလူဘာဝနေကြတယ်လူဘာဝပြီးကိုယ်လူမျိုးပေါ်မှာကိုယ်မြန်မာပြည်သူပြည်သားတွေပေါ်မှာပြန်ပြီးအကြမ်းဖက်နေခမရိုးတိတ်ဆက်စရာကောင်းတယ်တိုင်းတစ်ပါးကလူဘာဝါလို့ဆိုရင်တော့တစ်မျိုးထားအခုကကိုပီတွင်ကကိုအသားတွေကောင်ကိုရဲ့အသားတွေကနေလောက်ထွက်တဲ့ကောင်တွေကကိုမြန်မာပြည်သူပြည်သားတွေရဲ့အခြေအနေအမှန်တရားတွေကိုညက်ွယ်ပြီးပြန်အောင်တတ်တယ်ပြန်အောင်အကြမ်းဖက်တယ်ဆိုတော့ယွန်လိုက်တာယွန်လိုက်တာယွန်လိုက်တာကွာတကယ်ကိုယွန်သွားတာအယမ်းယွန်သွားတယ်နိုင်ငံသားမှထွက်အလုပ်လုပ်ကြတော့ဘာတွေပြောကြလဲဆိုတော့အရွတ်ကြုံခံရပြီတဲ့အိမ်မှန်ပါတယ်တချို့ကတော့ကြုံခံရတာပေါ့နော်ဒါပေမဲ့ကျောင်းစီတဲမှာခလုံးနိုင်ငံကြောင်းတော့ကြုံလာခံတာမဟုတ်ဘူးလို့ sorry လို့ငါတို့ကြုံလာခံတာမဟုတ်ဘူးငါတို့လုတ်ချင်တာငါတို့လာလုတ်တယ်ကျွန်တော်အဲ့တိုင်းပဲပြောတာငါတို့လုတ်ချင်တာငါတို့လာလုတ်တာငါကြုံလာခံတာမဟုတ်ဘူးမြန်မာနိုင်ငံကဘယ်တော့မှကြုံမခံဘူးဒါပေမဲ့ကြုံစနစ်ကကြတာတဲ့အတွေးခေါ်တွေကလည်းလွှမ်းမိုးထားတာဖြစ်တဲ့ကြောင့်ကြုံလာခံတယ်ဆိုတဲ့စကားကလည်းမှန်မှန်တာပဲလေဒါမှားတာမှမဟုတ်တာနော်ဒါပေမဲ့တကယ်လည်းဖြစ်နေတာပဲနိုင်ငံမှာမျက်စိပိတ်နားပိတ်အမြင်ပိတ်တကယ်တော့မြန်မာပြည်သူပြည်သားအားလုံးတောင်ပေါ်မြေပြန့်လူမျိုးတိုင်းလူနယ်တိုင်းကိုအားလုံးဘယင်ဖြစ်အောင်ပံ့ပိုးပေးရမှာအားလုံးဘယင်ဖြစ်အောင်နော်အားလုံးဘယင်ဖြစ်လေမြန်မာနိုင်ငံကကြွယ်ဝလေးလေးချမ်းသာလေးပဲကဲဘယင်နိုင်ငံကြီးကချင်ပြည်နယ်တည်တဲ့ဘယင်လိုမျိုးနိုင်ငံတခုsorry ကချင်ပြည်နယ်တည်တဲ့ဘယင်လိုမျိုးပဲတင်းတင်းတက်တက်ပြည်နယ်တခုဖြစ်လို့ရှိရင်ဝမ်းမတောက်လားဝမ်းတောက်ရမယ်ချင်းပြည်နယ်တည်လဲဘယင်ရွှေပြည်တော်ကြီးလို့ပေါ့တင်းတင်းတက်တက်ကြီးဖြစ်လို့ရှိရင်ဝမ်းတောက်ရမယ်เนาะအဲ့လိုပဲကချင်ကရားကရင်ချင်းပြည်ဗမာမော်ရခိုင်ချင်းပြည်နယ်တိုင်းနဲ့ပြည်နယ်14ခုဘယင်ပုံစံလိုမျိုးလှပခန္ဓာထေဝါနေလို့ရှင်ဝမ်းတာရမယ်ဒါကိုမြန်မာနိုင်ငံတိုးတက်တာကိုမြန်မာနိုင်ငံရွှေဝါရောင်တန်းတယ်ဆိုတာအဲ့ဒါမှအစ်ပြောတော့ရွှေနိုင်ငံ ਨੇ မလီလက်တွေ့မှာခူးလိုက်တာမလို့ရအောင်လीအဲ့ဒါမျိုးကဲရွှေနိုင်ငံဆိုလို့ရှင်ရွှေနိုင်ငံဆိုတဲ့အနှစ်သာရကိုပေါ်အောင်ပါပေါ့နော်ရွှေပြည်တစ်ဆိုလို့ရှင်ရွှေပြည်တစ်ဆိုတဲ့အဓိပ္ပာယ်ကိုပေါ်အောင်ပါပေါ့လွတ်လပ်ရေးဆိုလို့ရှိရင်လွတ်လပ်ရေးရဲ့ယနေ့နေ့တင်းယနေ့နေ့ဖော်ရမှာပေါ့အဲကြောင့်ကျွန်တော်တို့ကပေတိရိုက်နေတာလည်းကောင်းပါတယ်ခေါင်းအုံးနေလွတ်လပ်ရေးနေ့မှာရိုက်နေတာလည်းကောင်းပါတယ်နော်ဒါပေမဲ့ကျွန်တော်တို့တကယ်လွတ်လပ်ရတာအဲ့ဒါကိုတော့မေးလွတ်လပ်ရင်မရမသူရတော့ဘာမှပေတိလည်းပြင်မနေနဲ့ပေမောင်လည်းရမနေနဲ့ခေါင်းအုံးလည်းသွားတီးမနေနဲ့ကြက်ဖလည်းသွားခုတ်မနေနဲ့အလကားပဲလွတ်လပ်ရင်မှတကယ်မှမရတာလွတ်လပ်ရင်ချင်းလေဒါအမှန်တရားလေလွတ်လပ်ရေးကြတော့အစ်စ်လည်းမရသွားပြီးခေါင်းနေသွားရိုက်နေဟဲ့လွတ်လပ်ရေးတော့မရဘူးတယောက်နဲ့တယောက်ဖူးရောင်ပြီးတော့မှဟိုကဖြစ်တာပဲရှိတယ်ဟီဟာဟဲဟောရင်မောတာပဲဒါတကယ်လဲလွတ်လပ်ရေးရလာဆိုတော့လည်းမရဘူးငါတို့မြန်မာနိုင်ငံဒီအဖွဲ့ကြတော့ပြောမှလဲမြန်မာနိုင်ငံရဲ့လွတ်လပ်ရေးကိုပေါင်နှံထားတဲ့ပေါင်နှံနဲ့ပိုင်ရှင်တွေအရတို့ကြည့်ပါမြန်မာနိုင်ငံဆိုတာတည်လားကြည့်လိုက်တာ ਨੇ ဒီလိုဂျင်းလေးတွေကြွေးထားလိုက်လို့ရှင်ရပြီအစ်စ်เนาะစစ်ကောင်စီကလည်းနည်းနည်းငါတို့ပုံကန်တော့မယ်ဆိုလို့ရှိရင်အိတ်ကတည်းနည်းနည်းထည့်ပေးလိုက်ငင်ငင်သွားတဲ့အိတ်ကောင်တွေကစစ်ကောင်စီရဲ့အားတာခြင်းနဲ့အားနေချက်ကို
ตู้เย่อัฐมาอุ้งชงนี่เป็นปกุยอ่ะกองตีสิกองสีบาใจเลยสิกองสีอ่ะเพื่อที่บาอ่านให้เจอสิเลยอัฐกะกองเนี่ยตู้เย่อัฐบ่สิกองสีอัฐสิกองสีอัฐมาเป็นนายงานนี่สิเลยสวัสดิ์มาเจอเลยตีเนาะตัวตีบิดาอ่ะรอที่กองนี่บาลีเทปไปเลยลูกศิษย์บีบีบาลีลูกไปเลยลูกศิษย์บีบีอ่ะดิอ่านให้เจ้าท้ายบีออกมาตั้งใจจริงจริงบีออกมาลูกบีเนี่ยอ่ะรำยู เราเนี่ยมาในจังหวัดลุอันนี้ดีเด็กเกตตะบ่าวว่าจ้าเนี่ยลุลัยยี่เพื่อเนาะอะไรเนี่ยบางคนน่ะเสียชอบเก็บลุลัยอัตุเวจันนรุยากเกเรดิโมกราซีอัตุเวยากเกเรเนาะอันนี้ตายไหมไอ้เราอัตุเวยามาเราจันนรุปีดูดูดูกะภาพเช็ดตัวเลยทีละปีดูดูดูว่าจมพิวใครสักเกเรจะมาเสกกองสีเลทเทมาจันนรุว่าจ้าจ้าอยู่เกเรยาบีทารวีแม่บัดทีนี้มา เนี่ยมาปีดูปีดาเรื่องอารมณ์กูรุ่นเลยอัตุพันทีวีไปเกเรที่อาจารย์มาสิกองสีปีดูรู้ก็จมพิวใครสักเกเรที่อาจารย์มาสิกองสีเสด็จงานเราคุยยาวเลยกันเอาซะไหมสู้สอรีนะท้องนั้นเสนอมาขมยารุเนี่ยมาปีดูปีดาเรื่องเช่นอันตรีลามาจุยเนาะอัตุเรื่องลามาเบลูเนาะตัวเนาะแต่บ่าวว่าตายงูเวชนรู้ใจตัวเลยแต่บ่าวว่าตายงูเวชนรู้รู้เช่นอะไร ที่จะมาปีดูก็นายไงมาเป่าเนี่ยปีดูดูก็เป็นยาตัดมาตัดอากาศลงแล้วแค่ไหนยามานายกังตั้งมุทัยแล้วแกไว้แค่ไหนอารมณ์เลือดไว้เลยกาวไว้แค่ไหนอาเซนดานี่มาดูโลเป็นนี่บางแกเป็นลาบัวมาลูบูยามานายกังกูตั้งมุทัยยามีไว้แค่ไหนเป็นยูเนกาเป่าพวาโลเป็นอาเซนดานโลเซียนเนี่ยยากกว่าจูจัวมวยโลเมนนายไงมาลาบีมาปานเนี่ยบารีนายพี่เจ้าเจ้าโล ยามานายกังกูจำมูทาได้ยามีมานายกังมานีบียามานายกังกูตะเกะตะมูทาได้เสมาเนี่ยปีดูดูพี่ยามีทาวเวยามานายกังตบ่าวว่าเจ้าว่าชนะบิดายามานายกังกูตะมูซาทาบิสุรานะไม่สวยดีชนะบิทาวเวปัสสาวะไม่ใช่กูไม่ชาตะบุล่ะไปสาเลยลูกเปล่าเลยทำไมล่ะจุเลยไหม เอาดูเว้ยเริ่มชิวลบอยู่เลยลบลาไปเลยเนาะที่ก็ยูยูชินชินเลยบอกว่าก็มาบอกว่าไอ้เจ้าหนี้กันอะไรไม่รู้ตบ่าวว่าจ้าเนี่ยตบ่าวว่าฟลูเรามานี่บ่ตบ่าวว่าเต้าอีตาเต้ารู้อาการสมัยอ๋อไม่ปีกูสิเกิดที่ด่าเรามาเทด่าเรายีเนี่ยตบ่าวว่ายีด่าเรียนเนี่ยชิมีเต้าอยู่เลยตบ่าวว่ายีด่าเรียนเนี่ยปวดเต้าลูกเขาเนี่ย ยีเกตติดอะไรกันพันธุ์ที่ด่าเรื่องยีดีเต้าเลยลูกชิ้นเลี้ยงเจ้าหน้าจีน่าอุมาแต่บ่าวว่าท่านอะไรยีเลียเก้าเต้าเลยมันลีจีเนี่ยมีแรงสั่นมีจำไม่รองกองตีเนาะไอ้เราลุ่นเลยยีนี่มาขมยารู้อาจารย์มาสิกองสีดีอันนี้ติงยาเลยอปูเวอันนี้ดีพิวยาเลยอปูเวพระเจ้าสุขขมยารู้ยันเลทเทมาเรามาลุ่นเลยมีชีวะจ้าอันนี้ติงนี่เลยอปูยเวอันนี้ดีพิวนี่เลยอปูยเวขมยารู้เลทเทมาเนี่ยมีมันเองก็ลุ่นเลยมีชีว ที่ใช่มาขมยารู้อาจารย์มาสิกองสีปีดูลูดูโกอาจารย์พับปุ๊บมันเล่ายาบุปีดูเนี่ยอัดดูปูบางบีรอมาปีดูลูดูโกตะเก้ลุ่นเลยยี่เสียยาตาลูกเปลี่ยนบีรอมาเปลี่ยนเปียมาตะเก้รู้ขมยารู้อาจารย์มาสิกองสีก็เอามีหลายอย่างอยู่เชียวมาอยู่เชียเป็นเนี่ยขมยารู้รีอาลงก็ปีดูปงกันละอะไรขมยารู้ยี่จีมาตัวอามาเป็น จิมาโตอามาเนี่ยมานายกันมาในบีมีมาปีดูลูดูโกปั้มปัวเมลูมาลูดาอะไรขมยารุสัวซะไหมพอพี่ลูกขมยารุเนี่ยมาปีดาพี่บีเนี่ยมาปีดูลูดูโกตามูทามูเสกตัวบอดาพอพี่ลูกตีเดียร์อะไรอืมเอเมอคุโรมิโยยานิพี่นี่ละขมยารุเยอะทำมาชินี่เลย ขนาดรู้เลยอยู่เป่าเนี่ยสาดเอาทางเนี่ยนายเงี้ยยี่เดียขนาดรู้กูปีดูดูกูรู้ยามเช็ดใจลีไปเอ้ยยี่มานายเงี้ยกูรู้มาตีเงี้ยลียี่มานายเงี้ยตาลีอ่ะไอ้นี่น่าจะนายเงี้ยรู้ทวีจ้าลีจงรักขันจ้าลีเนาะอารมณ์อยู่ลีลีวันตาลีลีไปวันตาลีลีไปมาเต็มเงี้ยลีวันตาลีลีไปขนาดตู้ดำมุ่งหน้าลีเราบอกเนาะ อันนี้ดีอะยุ่งเชี่ยกันอยู่ได้ยินจ้าสิแล้วขยันเลยเพื่อเพื่อสิมั้งสู้
တို့ထုတ်တဲ့ flow တွေကိုကြည့်လိုက်နိုင်ငံကိုအကျိုးပြုတယ်လူမျိုးကိုအကျိုးပြုတယ်ဆိုလက်ခံရမယ် NLD ဆုံးဖြတ်ချက်တွေကိုကြည့်ပါပုံကန်တာတစ်စက်မှမရှိဘူးနိုင်ငံကိုပုံကန်တဲ့ဟာတစ်ခုမှမရှိဘူးပြည်သူကိုအကျိုးပြုတယ်နိုင်ငံကိုအကျိုးပြုတယ်ဒါလက်ခံရမယ်ပြင်စစ်တပ်ပြည်သူကရွေးချယ်တင်မြှောက်ထားတဲ့ဘယ်ပါတီကိုမဆိုကောက်ွယ်စောင့်ဆောင်ပြရမယ်တောင်းရှိတယ်ကအမှန်တရားပဲမလူရဘူးလူတဲ့အလုပ်ဆိုတာလူကြီးမပီတာဘူးလူတယ်ဆိုတာမကောင်းသူ့ရဲ့စစ်တပ်ဆိုတာသူ့ရဲ့အစစ်အဏ္ဍတစ်ခုမှနေရတယ်အမေရိကန်မှာရှိနေတဲ့စစ်တပ်နိုင်ငံတွေတစ်စက်မှဝင်မပါဘူးနော်တစ်စက်မှဝင်ပါဘူးဒါမဲ့သူကောက်ွယ်တစ်ခုပဲလုပ်ပေးတယ်အငြင်းတန်းပါတယ်အဲ့တစ်ချက်တော့သူရှိတယ်ဒါပဲစစ်တပ်ကစစ်တပ်နေရာမှာနေရမယ်ဘယ်နဲ့နိုင်ငံရေးကိုလာပြီးအကြမ်းဖက်တာတွေပါရှောက်လို့အဲ့ဒါမျိုးမစစ်တရဲ့အလုပ်ပဲမြန်မာနိုင်ငံကမဟုတ်တော့ခါခင်ဗျားတို့လှုပ်ထားလို့နိုင်ငံကြီးမှာရှောက်ပြီးအကြမ်းဖက်နေတာမလို့ရအောင်မစားတဲ့မစားထိုက်တဲ့ဟာတွေကိုမစားနဲ့မြန်မာနိုင်ငံရဲ့ကြေဝါခြင်းအသီးနှံတွေအားလုံးကိုမြန်မာပြည်သူလူထုကိုကြွေးမြန်မာနိုင်ငံမှာစပစ်ခိုင်ကြီးတွေတီးနေရရှမ်းနေရပဲအရေးရှမ်းနေရပဲခုစုပ်ပြီးပြည်သူလူထုကိုကြွေးပါပြည်သူကပိန်လှိန်ညာပဲဒီခင်ဗျားတို့အကြမ်းမစစ်ကောင်တွေကဝါလို့ဖြိုးလို့အဲ့ဒီအဲ့ဒါမျိုးကမဖြစ်တဲ့နော်ခင်ဗျားတို့အကြမ်းမစစ်ကောင်စီမင်းအွန်လိုင်းတို့စိုးဝင်းတို့နော်ပြည်ရဲရကောင်တွေခင်ဗျားတို့ထမင်းစားတိုင်းခင်ဗျားတို့စဉ်းစားလားငါတို့ရွှေလင်းပိုင်းနဲ့ထမင်းစားလို့ကျူးကျော်ထဲမှာရှိနေတဲ့ကလေးလေးဘယ်လိုမျိုးထမင်းစားတော့အဆင်ပြေလားမလီအဆင်ပြေလားလို့မစဉ်းစားဘူးဘယ်နည်းအဲ့ဒီဟာယူဖြတ်ပလိုက်ဖြတ်ပလိုက်ဘော်ဒူစာနဲ့ဘလူးကော်ပလိုက်ခင်ဗျားတို့အဲ့လိုမျိုးရဲရဲဆက်ဆက်စဉ်းစားတာအဲ့ဒါမလုပ်တဲ့ခေါ့စ်အလိုလေပညာတတ်တာပါလေပြည်သူလူထုကိုအကျိုးပြုပညာတွေတတ်ထားတာကဲစစ်ပညာတွေတတ်တယ်ဆိုတာဘာဖြစ်လို့ဒီစစ်ပညာတွေကိုသင်ရတာလဲစစ်ပညာတွေသင်နေဆိုတာပြည်သူလူထုရဲ့အကျိုးစီးပွားကိုကောက်ွယ်စောင့်ရှောက်ဖို့ပြည်သူလူထုရဲ့အကျိုးစီးပွားကိုဖျက်ဆီးဖို့မှောက်လှန်ဖို့ပြည်သူလူထုကိုပြန်တတ်ဖို့မဟုတ်ဘူးစစ်ပညာပဲတင်တင်ဆရာဝန်ကျောင်းပဲတတ်တဲ့အင်ဂျင်နီယာပဲတတ်တဲ့ကြိုက်တာတတ်ကြိုက်တာလုံနိုင်တယ်ကိုဝါသနာပါပြည်သူတော့မစော်ပါနဲ့ဒီပညာကြီးအားလုံးကပြည်သူလူထုကိုအကျိုးပြုဖို့နိုင်ငံကိုအကျိုးပြုဖို့ပညာအဲ့ဒီအတွက်ကြောင့်တင်တာပြည်သူကိုစော်ကားဖို့မော်ကားဖို့မဟုတ်ဘူးလွှဲနေတာလေးတွေပါဒါကြောင့်ခင်ဗျားတို့အကြမ်းအရန်အကြမ်းဖက်နေကြလဲဆိုလို့ချင်းကဲခင်ဗျားတို့အကြမ်းမစစ်ကောင်စီတွေမကြခင်မှာခင်ဗျားတို့ဘယ်နိုင်ငံနဲ့ဘယ်လိုအယောအစားတွေလုပ်ပြီးအကျွေးတွေဘယ်လောက်တင်လဲဆိုတဲ့စီးနေပေါ်လာမှာပေါ်လာမှာတကဘာလုံးသိစီရမယ်အဲ့ဒီစီးနေဘယ်လောက်ထိခင်ဗျားတို့အကျွေးစီးနေပုံနေတယ်လဲမြန်မာနိုင်ငံကိုမြန်မာနိုင်ငံလွတ်လပ်ရေးကိုပေါင်နှံစားတော့ပြီးတော့ဘလောက်ဒီအကျွေးစင်းနေတတ်တတ်ကြခင်ဗျားတို့ပုံနေလဲဆိုတာကဘာလုံးသိလာမယ်အမေရိကန်အားအကြောင်းတို့လာခဲ့စင်းနေအကုန်ပြဘိုင်ဒန်အားအကြောင်းတောင်းတာတောင်းတာအကုန်လှန်လိမ့်မယ်နော်အကုန်လှန်ပါအန်ဒီကတဘာဝကြတယ်စပြီးအုပ်ချုပ်လိုက်ကြတော့စင်းနေအကုန်ပြန်လှန်တာအဲ့ဒါခင်ဗျားတို့အကြမ်းမစစ်ကောင်စီကကလန့်ကလန့်လုပ်တယ်ပြန်ခဏလို့အကြမ်းမဲ့ကဲနန္ဒာလှမြင့်ဆိုတဲ့ကြန့်ခိုင်ရင်နဲ့ဖွံ့ဖြိုးရပုံကိုဒီလောက်စောက်ကြွေးတွေတင်ပြီးစောက်ကြွေးတွေတင်ပြီးဗယံပရာတွေဖြစ်တဲ့ဒီခွေးသရောင်းစားကိုခင်ဗျားတို့ဘာဖြစ်လို့ထုံနေမထဲတာလဲဘာဖြစ်လို့အကျဉ်းမချတာလဲနိုင်ငံဝင်ငွေတွေကိုစောက်တော့လဲတုံးခဲ့တဲ့ဒီနန္ဒာလှမြင့်တန်းထီလို့ပုံကိုခင်ဗျားတို့ဘာဖြစ်လို့ထုံနေမထဲတာလဲဘာဖြစ်လို့အကျဉ်းမချလဲဘာဖြစ်လို့တရားမစင်လဲဘယ်မှလဲသူတို့အတွက်အာဂရီလိုက်စားမှုဥပဒေဘယ်မှလဲနမေဝါဆွဲထုတ်ပြီးလိုက်တာလीအဲ့အဲ့ဒါကြတော့ခင်ဗျားတို့မြက်ကန်ခင်ဗျားတို့ကဘာလုပ်နေရလဲဆိုလို့ရှိရင်တဘာဝကမကြတဲ့အုပ်ချုပ်မှုကြီးခင်ဗျားတို့လုပ်နေတာခင်ဗျားတို့ကမျက်စိတွေမမြင်တော့ဘူးယူတာလဲတဖက်ကန်တမနာတမနာတမနာတဘာဝကကြကြတမနာတက်လို့စမ်းပါတဘာဝကကြဝင်ကြီးလို့စမ်းပါအ
กูมากันลูกเชียงกูนอนปีดูได้มาเนี่ยมาไหนกันมาพิเศษเจ้าหน้าเนี่ยมาไหนกันพ่อมาญาติวิพิเศษเนี่ยมาปีดูลูกพ่อมาญาติวิพิเศษไปเต็มพ่อมาญาติสามลูกเนี่ยแต่ว่าว่าจะรอใช่ไหมทำไมเอริเต็มพ่อดีเนี่ยมาไหนกันตัวเกย์ญาติวิพิเศษนั่นล่ะเนี่ยมาปีดูลูกตัวญาติวิพิเศษนั่นล่ะเราจีอ่ะอันนี้ลงนี่แหละปุ๊บลงงานนี่อารมณ์จะน้อยก็ลงตัวว่าจ้าเลยพระเจ้าเลยสรุปสิ่งนี้ที่อยู่กุมยูนี่ต้องมาขังกุ้งตัวเลยเนาะที่อยู่กุมยูนี่ต้องมาขังกุ้งตัวเลยนั่นไงยี่สุดท้ายว่าจะเจ้าไปตรวจเช็คละจุดเด่นสามรูลาบีมีมาในงานมีบ่มาแต่ว่าจะเจ้ายืนนิ่งอยู่ในจินตนาการนี่ปูนุอ้อลุอิงพระลิพระพายามาพาลงมาสุดเลยเนี่ยมาในงานกูตั้งบุพเพปีรมาเป่านันสาตาวเลยขยารู้จะมาสิกองสิ่งสักเจนี่ไอ้ยันชงกูก่อนเลยเนี่ยมาในงานยินยูโลสิ่งเนี่ยมาในงานทีนี้ยินยูโลสิ่งกับว่าในงานนี้เนี่ยกับว่าจะจังซีไว้เพลมูรีในงานอีเพลมูรีจะมาอีเพลมูรีประเดี๋ยวเพลมูรีอะไรตัวมาก็บาลูก็ก็บาลูเนี่ยชิมีตัวลูกชิ้นปุ๊บปุ๊บปั๊บเป็นอะไรดีนี่ลูกเบ้ฮ่าลาบานี่มาไอ้ลูกตัวมาไอ้ลูกฟลูตัวมาเนี่ยมาไหนเงี้ยสุดตัวเนี่ยเลยเว้ยก็บาลูสั่งยาเส้นเนี่ยตัวยามาอ่าจะเอาขนาดลูกมีสู้ขนาดลูกลงว่าขนาดลูกมันไหนอ่าเจ้าตัวตีมีสู้อ่ะแต่ก็บาลูสั่งยาดูคนเนี่ยเนี่ยมาไหนเงี้ยกูเลี้ยบีด่าฟาวนี่ชิ้นชาบีด่าฟลูเรียกก็ลูกอาจารย์ขนาดรู้ปีดูรู้อารมณ์อ่ะคือป่าวันนี้เส้นวันนี้เนี่ยฮาเนี่ยอารมณ์ตะกบ่าลงใส่ยาที่อยู่ตัดดอกละคือปีดูรู้ว่าน่าท้องเสียสระองค์เราเทมาอุ้มเทระไม่ใช่บุปีดูรู้ว่าคือกบ่าอุ้ยอินเตอร์เนชั่นแนลโลเรมาชีวาวีอินเตอร์เนชั่นแนลจัสติสเทมาชีวาวีตะกบ่าลงใส่ยาเตยามยาตาเจเนี่ยตะกบ่าลงใส่ยาอุ้ยไอ้ดิฟลูว่ามาปีดูอ่ะตัวนี้บีตบอเลยเป่าตัวบีขนาดรู้เลี้ยงซ่าหญ้าซ่าบียงซ่าเล่าเช่นตัวลูกน่าท้องในชีวิตอู่บ้ามาสักโตมียาเลยไอ้ดิอู่เรียมยามานายกมาคุปปีดูรู้ด้วยประตูมาไม่ไรสาวไอ้ดิสาวเซนิสุราดาประตูมาสาวไม่จีรอ่ะฮัลโหลยาขมยาลูกหัวร้ายที่ยังบ่มองยามานายกมาปีดูรู้ด้วยปีดูเนี่ยปัตตาเดตบ่าวว่าจะจะหาไปเสียมหัวร้ายปีดูเนี่ยปัตตาเดตบ่าวว่าจะจะซีเมตะกบ่าลงเซียซีเมไม่เสียไอ้ละมาตะกบาลงใส่ตะกบาลงเนี่ยปิดูลุดุกะญมานายกปิดูลุดุกะเย็นมองต้านနိုင်มาเนาะခင်ဗျားတို့အကြံပေးစစ်ကောင်စီကဆွဲတင်လာလားဆွဲချနေလားဆိုရင်ညမနိုင်ငံကိုဆွဲချနေတာဆွဲချနေတာကိုလုတ်တဲ့လောက်ရက်ကိုစဉ်းစားဆွဲချနေခင်ဗျားတို့ဒီလိုလုတ်လို့ညမပြည်သူပြည်သားရဲ့အားလုံးကကျွန်စနစ်တွေကိုရောက်ရောက်သွားတယ်ခင်ဗျားတို့ဒီမိုကရေစီအတုတွေအငြင်းတန်းအတုပဲရှိမှလေခင်ဗျားတို့ရှိမှလေညမနိုင်ငံလွတ်လပ်ရေးအစစ်မှမရှိတာခင်ဗျားတို့လည်းအဲ့မြန်မာနိုင်ငံလိုလိုက်ကြီးပေါင်စားထားတယ်လေပေါင်စားပြီးအယောစားတွေကကြီးတော့နောက်ဆုံးပြည်သူလူထုခင်ဗျားတို့ဖိပြီးညှင်းပြီးဆဲပြီးအာဏာတွေကောက်ကောက်သိမ်းတာလေလေးခန်းလေးခါတော့ရှိနေပြင်ပြည်သူလူထုကိုဖိပြီးနှာမီတော့ခိုးနိုင်ငံမှာကြုံခံခံလဲဒီနိုင်ငံမှာကြုံခံခံလဲခင်ဗျားတို့ရှောက်လုံတယ်မြန်မာနိုင်ငံမှာလွတ်လပ်ရေးအစ်စ်တာရဘယ်နိုင်ငံမှမမထွက်ပဲနဲ့ကိုယ့်နိုင်ငံမှာပဲနိုင်ငံသားတော်ထွက်မယ်ပညာတော်သင်အစ်စ်နဲ့ထွက်မယ်ရင်းနှီးမြုပ်နေမှာဆိုမြန်မာနိုင်ငံမှာပဲရင်းနှီးမြုပ်နေတဲ့အဆင့်တွေမြန်မာနိုင်ငံမှာပဲအလုပ်လုပ်တဲ့အဆင့်တွေအဲ့လိုဖြစ်နေရမှာကွာပြည်သူကအယံကိုနောက်ကျလွန်နေပြီနှစ်ပေါင်း80ကျော်ပြီတော့ဒါဘယ်လိုလွန်လဲခင်ဗျားတို့ဗိုလ်ချုပ်တွေထမင်းမစားဘူးလားဟင်ခင်ဗျားတို့ဗိုလ်ချုပ်တွေထမင်းမစားဘူးလားအုံနောက်မရှိဘူးလားအကြမ်းစစ်ကောင်စီဘေးနောက်မှာရှိနေတဲ့ဗိုလ်ချုပ်တွေတမူးတွေဟင်ညောင်ပင်ပေးထောကုန်လည်းအဲ့ဒီလိုနေတာရနေတာခန္ဓာတို့တမိုင်းကြောင်းတော်မှာကောင်းကောင်းမသုံးသက်ပဲနဲ့ဘာဖြစ်လို့ဗိုလ်ချုပ်ရာလူယူထားရလဲဘာဖြစ်လို့တပ်မှုရာလူယူထားရလဲအတ္တမနဲ့ဓမ္မတော်မှာမခွဲခြားတတ်ပဲနဲ့ဘာဖြစ်လို့ခန္ဓာတို့ရဲမှရှိနေတဲ့ရဲချုပ်ရာလူတွေယူထားရတာလဲတရားသူကြီးရောပေးစာကန်းစာလေးနဲ့ခင်ဗျားတို့ဘိုးချုပ်တက်လုံနေကြတယ်ပေးစာကန်းစာလေးနဲ့တက်မှုလုံနေကြတယ်ပေးစာကန်းစာလေးနဲ့တရားသူကြီးတွေတက်လုံနေကြတယ်တဘာဝအောင်မကြ
ဟာလွတ်လိုက်ရင်းနေမှာတော့ကျွန်တော်ကတော့လွတ်လိုက်အတုနဲ့ပတ်သက်ပြီးခင်ဗျားတို့တမန်ကိုဖော်မှာပဲပြည်သူကအခုလွတ်လိုက်ရေးအစ်စ်ကိုကိုယ်တိုင်လုပ်နေပြီအဲ့တော့ပြည်သူလူထုကိုကြုံပြုတ်ခိုင်းစားခဲ့တဲ့ခင်ဗျားတို့အကြမ်းဖက်စစ်ကောင်စီရဲ့ဇက်သိမ်းခံရောက်နေပြီဒါပဲခင်ဗျားတို့ဇက်သိမ်းနေပြီခင်ဗျားတို့ဘာမှစူးစမ်းလို့မရဘူးခင်ဗျားတို့စူးစမ်းလဲခင်ဗျားတို့ကိုတူးတဲ့တွင်ထဲမှာကိုတိတ်မှာပဲတရုတ်ကွန်မြူနစ်ကရုရှားကိုသဘောပေါက်ပြီးတာခင်ဗျားတို့ဘယ်လိုမှစူးစမ်းလို့မရဘူးဟန်နီပန်နေနဲ့ဇော်မဲလုံးတို့ဇော်မင်းထုံးတို့ရှောက်ပြီးတော့မှခင်ဗျားတို့တွေတရင်းသာရှင်းလို့ပဲဂျင်းကြီးရှောက်ထက်မိနေခင်ဗျားတို့ဂျင်းဘယ်သူမှမစားဘူးဘာအာယုံလဲပြောင်းမှုတွေမှမလုပ်နဲ့တဘာဝကြကြပဲမြင်ပါမြန်မာနိုင်ငံမှာအဲ2020နှစ်ကခင်ဗျားတို့အကြမ်းစစ်ကောင်စီရဲ့ဇက်သိမ်းခံမယ်ပြည်သူလူထုရဲ့အတအိုးအိမ်ကိုစောင့်ထိုင်မဲ့ပြည်သူတက်မလို့ရှိပြီတော်ပြီရပြီဖက်ဒရယ်ပြည်ထောင်စုတက်မလို့ရှိပြီကချင်မှာလည်းရှိပြီကရင်မှာလည်းရှိပြီကချင်ပြားကရင်ချင်းဗမာမော်ရခိုင်အကုန်ရှိသွားပြီအရင်ကဗမာထဲမှာမရှိဘူးအခုဗမာမှာရှိသွားပြီပြည်သူကကွယ်တက်မလို့ဗမာထဲမှာရှိသွားပြီဗမာလူမျိုးတွေပါဝင်ရှိသွားတာဗျာအဆိုသဘောပေါက်ခင်ဗျားတို့အကြမ်းမစစ်ကောင်စီဒီတိုင်းပြည်လုံးကဝင်ဆုံးပါ No ခင်ဗျားတို့မှမပြောင်းနိုင်ဘူးခင်ဗျားတို့ကမစားတဲ့မစားထိုက်တဲ့စီးစိမ်ကြီးကိုရင့်မူပြီးခင်ဗျားတို့အကြမ်းအာဏာတွေမမော်ပြီးခင်ဗျားတို့ဝစီပိတ်နေကြတာပြင်ခင်ဗျားတို့မှလည်းထွက်ပေါက်မရှိဘူးခင်ဗျားတို့ကိုယ်တိုင်ဘဝရည်တည်ကြီးဟုတ်တယ်မင်းအောင်လည်းစိုးဝင်ပြီးတဲ့ဒီကောင်းကြီးရဲ့ဘဝရည်တည်ကြီးပုပ်စုံနန်းလို့ခင်ဗျားတို့မတည်သေးဘူးနန်းနေနန်းစောနေရပဲခင်ဗျားတို့မရှက်ဘူးလားဟုတ်တယ်နိပွားထားဘယ်အင်းနာကျင်နိုင်ဘယ်နိုင်ငံမှမှခင်ဗျားတို့ကိုအထင်မကြီးဘူးတမ်းမျိုးစုတ်ပြတ်တတ်အောင်ခင်ဗျားတို့လုပ်လို့အဲ့တော့ထူးခြားပါတယ်ဒီအကြောင်းပြောပြီးဆိုလို့ရှင်သူတို့ဘက်ကလူတွေတောင်မှဂွင်ကော်မန့်ရေးဖို့အတွက်စွန့်အားသွားလိမ့်မယ်လို့ယုံကြည်တယ်သူတို့အကြမ်းစစ်ကောင်စီတွေဘက်ကလူတွေကော်မန့်ဝင်ပြီးဆဲဖို့တောင်မှစွန့်အားသွားလိမ့်မယ်ဒါကြောင့်လဲဆိုတော့ဒီ live ကသူတို့ပြန်ပြီးပညာပေးသူလို့တောင်မှပြန်ဖြစ်သွားတာပေါ့သူတို့အကြမ်းမစစ်ကောင်စီရဲ့အောက်မှာဖြစ်နေတဲ့သူတွေအားလုံးသူတို့ကဒါမျိုးကြတော့မရှင်းပြဘူးအဲ့လိုဖြစ်နေတာအဲ့လွတ်လပ်ရေးအတုတွေဖန်တီးနေတာတွေကိုရပ်ပေးပါလွတ်လပ်ရေးအတုတွေကိုချင်းနေလောက်တာကိုခင်ဗျားတို့ရလိုက်ကြပါတော့ဘယ်နည်းနဲ့မှလည်းခင်ဗျားတို့အောင်မြင်မှာမဟုတ်ပါဘူးเนาะတဘာဝကြကြနဲ့မြန်မာနိုင်ငံကိုအောက်ချုပ်ပါเนาะမြန်မာနိုင်ငံကိုတဘာဝကြကြပဲဖြတ်တမ်းပါတဘာဝကြကြနဲ့သွားပါတဘာဝကြတာအရန်ကောင်းပါလေဘာမှမရှိရင်ဟိုတန်ဖိုးရှိနေတာအာမြန်မာပြည်သားပဲဘာမှမရှိလဲစိတ်မပူနဲ့အာတန်ဖိုးသွားနေသူရှိပြီသားစိတ်တက်တော့မကြနဲ့เนาะစားကြစံပုံးထဲမှာဘာမှမရှိတော့မှစိတ်တက်မကြနဲ့မြန်မာပြည်သားအကဲကိုယ်ပိုင်လွတ်လပ်ခြင်းကိုနဲ့သူရှင်တန်လိုက်ပါเนาะအုတ်ထင်းသူတွေကသာခြင်းလွတ်လပ်ရေးကိုပေးတော်ညာလည်းပဲကိုယ့်ရဲ့ဘဝမှာကိုယ့်ရဲ့ကိုယ်ပိုင်ဆုံးဖြတ်ခြင်းနဲ့ကိုယ်ပိုင်လွတ်လပ်မှုကိုတည်ဆောက်ပါစံပုံးထဲမှာစံအိုးမရှိလဲပြပြောနေပါဟေးငါအိမ်မှာစံပုံးမရှိဘူးစံမရှိတော့ဘေးပေးကြပါဦးဆိုအဲ့လိုပဲအော်လိုက်လာပေးကြလိမ့်မယ်ဘာကြောင့်လဲဆိုခက်ကပြည်သူအုတ်ချုပ်တဲ့ခေရောက်သွားပြီနော်ဂျင်းတွေကိုအတိမတ်မပြုတော့ဘူးဂျင်းတွေကိုကြောခိုင်းတဲ့ခေတ်ကိုရောက်သွားပြီဆိုတော့လေအားကြောင့်ပြည်သူကဘာမှမရှိလဲစိတ်မပြည့်နဲ့ပြည်သူအချင်းချင်းကြွေးလိမ့်မယ်မရှိဘူးလားပြည်သူကြွေးမယ်အားငယ်နေလားပြည်သူကနှိမ့်သိမ့်ပေးမယ်ဝမ်းနေနေလားပြည်သူကနှိမ့်သိမ့်ပေးမယ်မြေကြီးကြနေလားပြည်သူကမြေကြီးတုပ်ပေးမယ်ထမင်းကနေလားပြည်သူထမင်းလာကြွေးမယ်ချုံစရာဆောင်မရှိဘူးလားပြည်သူလူတွေကဆောင်နေလားပို့ပေးမယ်နော်ဒီချိန်မှာပြည်သူကဘယင်ဖြစ်သွားပြီ။တဘောပေါက်သွားပြီ။မျက်စိပွင့်နားပွင့်တနိုင်ငံတော့နိုင်ငံရေးဆိုတာပြည်သူပြည်သားတွေအားလုံးကိုအမှန်နဲ့အမှားနဲ့ခွဲခြားတတ်အောင်ကိုလမ်းပြပေးနိုင်နာသည်။အဲ့ဒါနိုင်ငံရေးပဲ။မြန်မာနိုင်ငံကိုစိတ်ဝင်စားလောက်အောင်လုပ်ပေးရမှာ။အဲ့ဒါနိုင်ငံရေးပဲ။အဲ့နိုင်ငံတော်ရဲ့မှာဥဆောင်တဲ့သူတွေရဲ့တာဝန်။မြန်မာနိုင်ငံကိုစိတ်ဝင်စားလောက်အောင်လုပ်ပေးရမယ်။မြန်မာနိုင်ငံကိုစိတ်မဝင်စားလောက်အောင်လိုက်ပြီးပိတ်တာအဲ့ဒါတဘာဝမကြ။
อาจจะทำให้ตัวมีอยู่ตามอยู่คู่รอสิใครมารู้มันเส้นทางเนี่ยจะน้องเปล่าเปล่าไหมคู่สูราพยาดีทุ่งนี่เลยมีจีอาเนี่ยมาในกันมาสิเลยเดี๋ยวละมีอะไรจะรอยองซาละยองซาละจะมาเสกองสิสูราพยาทุ่งเดียมีจีอาเนี่ยมาในกันมาสิเลยสูราพยาทุ่งเดียมีจีอาเนี่ยมาในกันมาสิเลยไอ้ที่เชื่อว่าจะน้องเปล่าไหมเป็นในกันก็พอสาวเป็นในกันบาริลงเนี่ยสักครั้งมารู้มีอะไรจีลีละวะเนาะติดวันเนี่ยกูเก่าเนี่ย สูราพยาทุกเดือนมีจีอาเนี่ยมาในกันมาสิเลยเอ้ยเดี๋ยวเชื่อว่าจะน้องเปล่าไหมเป็นในกันก็พอสาวเป็นในกันบาริลงเนี่ยสักครั้งมารู้มีอะไรจีลีละวะเนาะติดวันเนี่ยกูเก่าเนี่ยสูราพยาทุกเดือนมีจีอาเนี่ยมาในกันมาสิเลย อากงบาร์เลยอากงบาร์เลยอารมณ์บาร์เลยเนาะเป็นยังน่าสงสัยอย่างไหมที่เราโควิดเจ้าหนุ่ยอุดรนั่งยี่เจ้าที่อาจารย์มาสิกองสิ่งเชียนลุลัยยี่ปีเกเรตัวเจ้าเป็นยังที่ตัววัดที่มาพิวนี่ตัวอะไรเป็นยังจับไปที่ตัวอาจารย์เล่าหนี่ตัวอะไรเป็นยังจับไปที่ตัวป่วยปีท่าเลยไหมที่ตัวดีกรีปีเลยไหมเนาะอาจารย์เลย เขามาเท่าดาวพวยยี่จะสร้างทาระปีดูว่าจะมาที่มันมีปิวอะไรจะรับพวยยาวิปัญญาตีนะเนี่ยดูดูไปนั่นตะชัวร์เลยจังปัญญาทำมาปีละทำไปไหมปีดูว่าหัวกระตุ้นตีมันดูไปพระเจ้าเลยจะปีดูรู้ใช่ไหมตัวอารมณ์อะไรอธิการยี่จีรังปัญญาส่งเงินเอามาเตียนเลยไหนเงี้ยเลยเช่นรุ่นเลยปีทาระดีกาลมาเชื่อโจกยาระสุดตะชัวร์ปัญญาอิมาเจ้าตัวเลยอามึงเงี้ยปีดูว่าพวยไปเลยไหม ปีดูอัติมาปีเลยไหมปีดูอัติมาปีเลยเขาตายยาวตัดตาเลยนั่นหมายถึงที่ก็ยี่จีวันเนาะอะไรจ้าโอ้เส้นมันยังบานเลยนั่นไงว่าดีลูกเช่นนี้ล่ะสโรลีที่ฟลูรันเช่นนี้ล่ะสโรปีนี้เต็มยันลูกเช่นปีดูอจูเนียนยาลูกอะไรปีนี้เนียนยาเปียนยาเลยปีดูอจูเนียนยาลูกปีดูอัตวัจูปีเมย์นั่นไงนี่กูลีละปีดูลูกกูอจูพิษทรงเสียเมย์ลูกมีรูลีละปีดูกู โอ้ปั้นปูไม่หาเลยกูยังยันเลยละทาไปปีดูเนี่ยปูปะปีดูเนี่ยยังเชื่อไม่ได้เนาะกูตาดมีกูเปลี่ยนตัดเลยสุดเลยมีบ้าเตะเสียเสียก่อนเลยเนาะกูตาดมีกูเปลี่ยนตัดเลยสุดเลยมีบ้าเตะเสียเสียก่อนเลยตาดมีอะมาเนี่ยมันแกเนี่ยตาดมีกูเปลี่ยนตัดเลยมีบ้าเตะเสียเสียก่อนเลยยาสมัยมันจะบูชีโรชีบาลได้ไหมไอ้ยังเชื่อมาเลย กูตามมีกูเปลี่ยนตัดเลยกูยืนดูเรื่องกูเปลี่ยนตัดเลยกูตามมีกูตัดไปแล้วมาตุยไว้ตัดไปซาเลยมีบ้าสุดละอะไรมีบ้าเรามาที่ไหนเตยเตยจะบรรลุเรื่องมาแล้วมั้งตุยเตยจะบรรลุสิ่งนี้อาจารย์นั่งไงมาเปลี่ยนแล้วมาแล้วเนี่ยเอาแล้วมาแล้วเนี่ยพ่อแม่ไม่เอาแต่บ่าวว่าจะจับไปอยู่เนี่ยที่ดูตามมูทาร่ารู้สึกว่าอาชีพมีกูตามมูทาร่าเนี่ยเด่นละท้าวไปจีเมนั่งไงยาอะไรฟลูอัตตาเนี่ยเขาสมัยเปลี่ยนตัวมันยามานั่งไงรู้ส
ตบาวาจาเนาะอะไรตบาวาจาเนาะพี่ดูตบาวาจาจาลีลาเนี่ยไงนี้สอบอะไรพี่ดูตบาวาจาจาลีลาพี่ดูเยอะเปียงเลยดูลีลาเอ็กบาลงใส่มาชินีเลยพี่ดูรู้เยอะฟลูรีเปียงเลยดูตบาวาจาจาลีลาอะไรเนี่ยมีมาพี่กูเปียงพี่ออกมากูอยากไปเหมือนกันเช่นกูอยากเนิดากูอยากชินีนี่อะไรกูจูเปียงพี่กูอะไรก็งงตรงไหมอะไรเดียวก็งงไม่ใช่หรอ ยันตบาวาจ่ายเนาะตบาวาจ่ายคู่ไปยักกว่ามันไม่ใช่เด็กบีซีที่ไปยักกว่ามันใช่ที่ไปยักกว่าก็หาลาวไหมคู่ไปยักกว่ากูเปลี่ยนจูบอยู่ไหมท้าไปเนาะตามวยมันไม่ใช่เด็กบีซีกูโอ้ไปเลยมีนิโก้มาอย่างนี้มีนิโก้มาตัวเว็บตามวยก็ปีดูรู้จูบเช็ดเอาตัวยาวไหมท้าไปตามวยตัวเลยจูบเช็ดเลยมีนิโก้มาใช่ปีดูตัวเลยจูบเช็ดแกทำอยู่ลงไหมอะไรตบาวาจ่าย เขาเลยตามวิมามีชีเรียบีสิ่งนี้ก็มาชีเรียสร้างเจ้ามาต่อไว้ไหมตามวิมาเปลี่ยนยังไปไหมตามวิมาชีนี่เรียบีดูรู้ดูเกลือันนี้เรียหายเลยทำไปตบาวาจ่าเลยหามีเพียงเนี่ยมันยังมาไหนกันมาเส้นตานี่เรียบีดูรู้ดูแตงกาเป็นไหนกันไม่ยอมพาริเวลุปัสสิกูบีดูรู้ดูอัตวะกูไปจูบีว่ามาเปียบไปไหนไงเวลุลุสีว่าเวลุลุ
ก็ไปดูลูกูจะจำพัดตามาเล่าบ้านเนี่ยจะมาสิกองสิลูไม่ยอมมาบ้านเนี่ยจะมาสิกองสิลูไม่ยอมมาจีนะบ่าวอาจจะมาสิกองสิลูมาเก่าจีนจีนะบ่าวทุกที่มาเลยลุลัยเสียมไม่ใช่อะปองซาทาระดิที่สกาเราตัวเต็มที่จะจ้าดุยจ้าเนาะทุกที่มาเลยลุลัยเสียมไม่ใช่ปองซาทาระเนาะยังมาในงานลุลัยอยู่ปองซาเนี่ย ไม่ยอมอะไรเนี่ยลาด้วยนี่สันลาอะไรไปสันลาอะไรไปยังมาในกองเงี้ยลุลัยอยู่ปองซานนาซาเนาะโอ้เตี้ยกุมยูนิชิมาทะเลเปล่าไรพิโรชินเตี้ยกุมยูนิชิกาชิบิโรมาเรชัสิมาปองซานไรเรชัสิอันนี้เนี่ยเปียยูบิโรเตี้ยกุมยูนิชิมาเปียปองซานไรเป็นเชื่อเสียกันเลยแม้ว่าพี่ดูลุลุเรียร์จงคันไรยาร์จงคันไรยาร์จงคันไรยาร์ทว่าตาอะไรเนี่ยมาในกองมาแต่ซาต้าโอ้ อันย้ายถอดเลยเนาะพี่พับพี่ลุงมีมันพี่ดูพี่ได้ยังเสียนี่เลยมั้งเดียวเส้นทางลุงเนี่ยเพ่ก้าตายเงี้ยเนี่ยเดียวปองซานจ้าร้านนี้มีมันในงานลุลัยอยู่แต่ว่ามันทางเจ้าปองซานนั่นซะอาเจ้าไปเนี่ยก็ลาลาเส้นนี้ก็ปุยว่าเลยเส้นนี้ตรงทางเนาะเส้นนี้ตรงทางชอบมันตัวเนี่ยไปเนี่ยก็ตรงทางเลยเส้นนี้ก็ไปอันนี้ยี่สิบมาไอเส้นนี้ก็ใช่เนาะตีละ อันนี้ยี่สิบมาไอ้สิ่งเสียอะไรก็ไม่ใช่เนาะขมยารู้อาจารย์มาสิ่งสิ่งอะไรอภิชาอะไรลูกตัดตาลงลูกหลานขมยารู้อภิชาอันนี้เว้ยอันนี้อภิเนี่ยหนุนเนี่ยมาขมยารู้เนี่ยตัวเลยเจ้าหน้าสกัดคุณมีจีเนี่ยพาเลยด้วยขมยารู้อาจารย์มาสิ่งสิ่งอุสุเลยอภิเกณฑ์เนี่ยก็ไม่สู้เตียยังสิ่งอะไรอันนี้สกัดเจ้าหน้าต้องจีเนี่ยขมยารู้อาจารย์มาสิ่งสิ่งอุสุเลยเด็กก็อภิเกณฑ์เนี่ยก็ไม่สู้สาบิตยาสิ่ง อภิเกณฑ์เนี่ยก็อ่ะสังเกตเลยขมยารู้อาจารย์มาสิ่งสิ่งสิ่งเดียวไปก็อภิเกณฑ์เลยอันนี้อภิเกณฑ์เนี่ยก็ไม่สู้สาบิตยาสิ่งละเอ๊ะขมยารู้ตัวเราเขาอู้ขมยารู้อภิมิชิเวเนสิ่งเนี่ยตัวเจ้าขมยารู้ดิมูชูบิจูดูขาจีเจียวอะไรหรอขมยารู้เพียงตัวตัวไม่ตัวเนี่ยเชียร์อะไรตัวไม่ชินเนี่ยไม่จีว ตัวเราเขาสอนอะไรปกติขมยารู้ดีทั้งหมดกันเบิกกระสุยขมยารู้อัตมาเองก็ลงจงเลยเป็นตัวตัวเสียมลงเนาะกูพิวเรื่องการกูสิลามีเนี่ยแกขมยารู้อาจารย์มาสิ่งสิ่งภาษาไทยเลยขมยารู้ใส่ได้ไรขมยารู้ใช่ยังยามานายงานกูเด็กเก๋สิมันเนี่ยลุลัยขมยารู้ใส่เขลุชิ รู้แล้วแต่ยาอะไรขมยารู้จะมาสิ่งสิ่งที่ขันซ่ามาไหมคุณขมยารู้อะไรยาอะไรขมยารู้มาขันซ่ายังชอบเยอะบิดาขมยารู้สิมาเลยรู้อะไรมิชิวขมยารู้กันยามานายงานรู้อะไรอยู่ปองซาราเลยนั่นซาราเลยเป็นขมยารู้ช่วยนายเนี่ยมวยประมาณนั้นเองอะไรขมยารู้ชี้จ้าวอะไรทำไมมาช่วยบุปีดูรู้ก็จงโลกามีรอไอ้จุดที่ชอบใส่เย็นเนี่ยเว้ยปีดูรู้ว่าตานี่เอาไว้เลยอะไรจงเส้นเนี่ยตัวตานี่เอาเลยอะไรติดตานาบุกเอาเนี่ย เป็นขมยารู้ป้อนนี่ประมาณเส้นดามาดูเลยไม่แล้วเช่นอะไรลูเรียไอ้ลูเรียตามราจิตาเราเด่นเนาะตามราตาเราเด่นเราพี่ตัวตามราอยู่จ้าเลยเนาะเว้นจียูจ้าเลยเนาะอะไรมาเปรียบกันเนี่ยไปเลยเสียกว่ามาไปเลยเสียกว่าเอาช่วยมือยูจ้าเลยเนาะเป็นตัวกันไหมเส้นดามาดูเบาเงาเนี่ยตัวค่อยจ้าฮ่าเกิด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  อะไรมาเล่าเต็มมาเล่าไทยเดียร์ฮาริบะมาเล่าเต็มมาเล่าไทยเดียร์ฮาริบะเออขมยารู้เนี่ยอาจารย์มาสิ่งสิ่งอุสุจะพูดเรื่องเรื่องลุลัยตุ้งเช่นเท่าไรหายยาสติมีสติมีนั่นเท่านั้นเส้นเนี่ยมาสติมีพี่ดูลูกาเล่าว่าอาจารย์มาสิ่งสิ่งเอ๋เจนซาไต่ทาร์เ นาทาวเนี่ยชื่อชื่ออุลเลมานเนี่ยไม่ใช่หรอพี่ดูว่าเราว่าเรื่องอะไรตัวพี่ดูว่าตะกาวาลงสั่งยาเส้นทางเนี่ยมาพี่ดูว่าบ่าวว่าพี่ขมยารู้อาจารย์มาสิ่งสิ่งเจียงเงี้ยขมยารู้เนี่ยแต่ได้ยินลงงูจงพิวข้างซ้ายบุอัดด้วยขมยารู้พันดีทาร์เนี่ยสาวเซนีเดมาขมยารู้ลู่เนี่ยขมยารู้เบอไอเทมมาเจียงเงี้ยโอเค ปวยยันล่ะเนาะ
ခမရိုးလူနဲ့ခမရိုးကျွန်းစနစ်ခမရိုးအတိုင်းဝိုင်းကိုသဘောကျတဲ့လူတွေအတွက်ဖြစ်သွားပြီအဲ့ဒါအဲ့တော့ခမရိုးလူတွေရောခမရိုးအဖွဲ့စည်းရောခမရိုးအုပ်စုတွေရောခမရိုးအကြမ်းမဲ့စစ်ကောင်စီအုပ်စုကိုအုပ်စုအဲ့ဒီတည်းမှာခမရိုးဇန်းနဲ့ခမရိုးတွားကြတော့โอเคเนาะอนุจีก็တော့စကားတခုနေနဲ့ပြောလိုက်တယ်ပါလေခင်ဗျားတို့အကြမ်းစစ်ကောင်စီနဲ့တွေ့စရာညှိနှိုင်းစရာဘာအကြောင်းမှမရှိဘူးဒီချိန်မှာပြည်သူနဲ့ပဲညှိရမယ်ဒီချိန်မှာပြည်သူလူထုနဲ့ပဲစကားပြောရမယ်ရှင်းလားခင်ဗျားတို့အကြမ်းစစ်ကောင်စီထက်ပြည်သူလူထုကတန်ဖိုးရှိတယ်ပြည်သူလူထုကတန်ဖိုးရှိတယ်ခမ ्या တို့အကြမ်းတ်စစ်ကောင်စီတဲ့ပြည်သူလူထုကပုံမြင့်မြတ်တယ်ခမ ्या တို့ဘာဖြစ်လို့မြင့်မြတ်တယ်လဲဆိုလို့ရှင်ပြည်သူလူထုကခုမှစေဘေးဒုက္ခတွေတွေရောက်ပြီဆိုလို့ရှင်ပြည်သူလူထုကဒီမှာမရှိရှိတဲ့ဟာအကုန်ထုတ်ပေးတယ်ရော့ဟဲ့ရော့ရော့ဘလက်ချောင်းချောင်းရှင်ဘလက်ချောင်းချောင်းထည့်ပေးတယ်အင်းကြီးရှိလို့ရှင်အင်းကြီးတွေထည့်ပေးတယ်ပြည်သူလူထုကလှုပ်ပေးတယ်ခမ ्या တို့အကြမ်းတ်စစ်ကောင်စီဘုံသွားခွဲတဲ့နေရာလေးပြည်သူလူထုကအကုန်လိုက်လှုပ်ပေးတယ်ကိုယ်လုံးနောက်ကနေပြောမှလိုက်ပြီးတော့မှဟေးလုတ်ပါအောင်ကဲပါအောင်ဟာမကလေးရထမင်းစားသေးဘူးဟာလုတ်ပါအောင်ဟာဆောင်းနေပြေးပါအောင်ဟာလာလာလာဆန်နေလာပို့ပါအောင်ဟာစီပုံးနေလာပို့ပါအောင်ခင်ဗျားတို့အကြမ်းမဆစ်ကောင်စီရုပ်ပတ်တဲ့ကိစ္စတွေကိုအပြည့်တူလူတူကလာပြီးတော့မှလုတ်ပြီးအဲဒါကြောင့်တရားဝင်အစိုးရဖြစ်လာဖြစ်မဲ့ NUG ကပြည်သူလူထုနဲ့ပဲဆွေးနွေးမယ်ပြည်သူလူထုနဲ့ပဲစကားပြောမယ်ခင်ဗျားတို့အကြမ်းမစစ်ကောင်ဆွေးနေရတော့ဆွေးနေစရာအကြောင်းလည်းမရှိဘူးခင်ဗျားတို့ပေါင်နံစားတော့တာနဲ့ပုပ်ကိုလေးနဲ့ခင်ဗျားတို့ဇလန်းနေရှင်းကြနော်ကိုယ်ဇလန်းလေးလေးနဲ့ကိုယ်ရှင်းကြအစင်မပြေလို့ရှင်ကပ္ပတရားစင်ရေးမှာခင်ဗျားတို့ကွန်မြူနီအဖွဲ့တွေနဲ့ခင်ဗျားတို့အကြမ်းမစစ်ကောင်ဆွေးနေဇက်ထုတ်တယ်ကပ္ပတရားစင်ရေးမှာခင်ဗျားတို့ဘာသာခင်ဗျားတို့တော့ရှင်းကြတော့တရုတ်ကွန်မြူနီကလည်းခင်ဗျားပြောတယ်ဒီခင်ဗျားပြောတော့ကျတော့ခင်ဗျားရောက်မရောက်လို့ရှင်းဒီကိစ္စတွေမင်းနဲ့လုပ်ထားတဲ့ကိစ္စအဲတရုတ်ကွန်မြူနီတိုရုရှားတို့လည်းနောက်ပိုင်းကျလို့ရှင်းအကြမ်းတ်စစ်ကောင်စီနဲ့ fight ကြလိမ့်မယ်မပူနဲ့သူတို့ဆက်သူတို့ပေါက်ကိုသွားလိမ့်မယ်နော်ကြားလားအခုကလုံးဝအတက်2022မြန်မာနိုင်ငံကလေးလုံးဝ new မြန်မာနိုင်ငံအခုလုံးဝပစ္စည်းတစ်ခုကြီးလိုက်မယ်ဆိုလို့ရှင်း plastic တောင်မဖြီးသေးရတဲ့တကယ်အတက်တော့အရသာကိုမြန်မာပြည်သူပြည်သားခံစားရအဲ့ဒါကြောင့်မနဲ့အဲ့ရနိုးထလာပြီဆိုတော့ねမျက်လုံးလေးနှစ်ခုဖွင့်လိုက်ပြီဆိုတော့ねလုံးဝတမယိုးကြနေကျွန်တော်တို့အဲ့ရမလို့ထားပါနဲ့မြန်မာနိုင်ငံဘာထူးခြားနေလဲမြန်မာပြည်သူလူထုဘာထူးခြားနေလဲမြန်မာနိုင်ငံကြီးကဘာထူးခြားနေလဲကမ္ဘာမှာမြန်မာနိုင်ငံကြီးကဘယ်လိုမျိုးတွေပြောင်းလဲနေဆိုတော့အရင်ဆုံးလေ့လာပါအရင်ဆုံးစမ်းစစ်ပါအဲ့ဒါကိုအရင်ဆုံးသိအောင်လုပ်ပါမသိလို့ရှိရင်တော့တရက်မနဲ့တာနိုးပြီးညနေတာမိုးချုပ်သွားမယ်နော်ဟုတ်မျက်နှာမတက်သေးတဲ့လူနဲ့ပဲတူနေမယ်အဲ့ရမနိုးသေးဘူးပေါ့မြန်မာနိုင်ငံသားတော့မြန်မာနိုင်ငံသားပဲဒါပေမဲ့အဲ့ရမနိုးသေးဘူးနိုင်ငံရေးအဲ့ရမနိုးသေးတဲ့မြန်မာနိုင်ငံသားပုံစံဖြစ်နေလိမ့်မယ်သူ့မိလိုက်လို့ချင်းဘာမှလည်းမသိဘူးဟင်းမြန်မာနိုင်ငံကြောင့်ဘယ်နေရာမှာဘာမှမသိအေးအဲ့လိုမျိုးဘာမှမသိတဲ့မြန်မာနိုင်ငံသားလည်းမဖြစ်နဲ့ဟုတ်နူးနူးကြကြလေးရှိပြီးတော့မှနော်အာတန်ကြီးလန်ကြီးနဲ့ဟေးဒီကိစ္စပေါ့အေးလောက်ကြမယ်အေးကဲခိုင်းရမယ်အဲအဲ့ဒါမြန်မာပြည်သူပြည်သားတွေရဲ့ဒါကြောင့်ဒီလိုမျိုးအကြမ်းမဆစ်ကောင်စီရဲ့စော်ကားမော်ကားခံရတာလေဆိုလို့ရှိရင်အရန်သဘောကောင်းအခုတော့သဘောမကောင်းတော့တုံပါနော်တို့မြန်မာပြည်သူပြည်သားတွေအားလုံးတုံပါလှော်ပါနားမထောင်လားတခါလဲရှင်းမဲ့အဖွဲ့ရှိရဲ့လက်စပြောက်ဖြောက်ပြီးမဲ့ကောင်းကြီးကအခုကတဘုံကြီးပဲไอ้อพอยะเลยปัญญาตัดดิอยู่เลยเค้าเจอรู้ตั้วมิชินเนี่ยเนาะปี่ดูมาจ่ายปุ๊บสรุปရှင်ลีติชัดชนไล่เลยชี้สว่าเนี่ยเค้าเจอรู้ตั้วชี้แม่กองนี่ตะผုံนี้ชี้ว่ะปี่ดูลูรู้สอกาแม่กองนี่ปี่ดูลูรู้อาจารย์พัดแม่กองนี่ลีติชัดเลยชุบไปไล่ดาเนี่ยตั้วไปแล้วมาเค้าเจอรู้อาจารย์แม่สิกกองสิตั้วบีนแม่ปกกูนี่ตะผုံนี้เนี่ยมาไล่กันมาปี่ดูอ่ะดีเฉยมาลีติชัดชนไล่ไปสอนเนี่ยเค้าเจอรู้อาจารย์แม่สอนนี่ล้วนออกဒီချိန်မှာခင်ဗျားတို့ပြည်သူလူထုပြုံးလာပြီပြည်သူလူထုလေတစ်ချက်ချွန်လာပြီဆိုခင်ဗျားတို့အကြမ်းမဲ့စစ်ကောင်စီကြောက်တော်လာပြီလေအရန်ကိုလန့်လာပြီလေနော်ပြည်သူကဒီချိန်မှာလေတစ်ချက်ချွန်လာပြီဆိုတော့ခင်ဗျားတို့ကအ ਨੇ ဆုံး30ပဲပြည်သူကလေတစ်ချက်ရှီးဆိုတာလည်းခင်ဗျားတို့အ ਨੇ ဆုံး30ပဲမွေးငါပွဲ30ပြောနေတာနော်မွေးငါပွဲ30ပြောနေတာပြည်သူကတစ်ချက်မျက်စိမှိတ်ကြလိုက်ပြီဆိုတော့အ ਨੇ ဆုံးပွဲ20ပဲ
Bale, pido a te chem yasim yasale, pipa la pisana, camaro, moing up when a sebe. Pido a hanzo, chongly suga la and a camaro, a jamma sing on the moinga, nezo nabwebe. Tela Pido a dijama, chongly de chalice uya, camaro, a jamma sing on the moinga nabwebe. No? Tila, adi kiko yaw nebi. Lee chon light arrow. No? Pidu lee de chachona, a poet on them and gaze di kamaro going at her. No? How we know? The boba, night kika adio yawara. I have kamaro a jama sick on city. A myaji go, satin wabi swago. Naleva. Go chini go jan don da ba. Tawe do chene. Chanaru pidu luaro. Kaba sent donira. Pidu luma, nanga y lambia mi bon chile. Pidu luma. Babi, babomes rehashi. Who pidu luga, kuba and lula quingo. Kuba and lula yigo. Kamaru a jama sekonsi, pauna, sada pare, lula y a tuyo. Same with laro. Pidu luga, kuba and lula quingo, tisalami. Ari kuba and lula quina to pidu luga, ku dome lana go tibab. But you roll it. No? Maru chinted on it, Nebankuna said Jorago, chinjuin on it, I look at him, you roll it. A throw out the bounce out of her, a throw out the bianvi. My unit was in Pidu Luda Biandiasome, Tave. Pidu at the Asome, Hubagale, Biandiasome, Ranani, Jamasik on the Jariani. Cambo Piduaro Chamave. No Piduaro Chamave. Swimave. Clomave. By down, Pidu Pinata decay. Canalo at Jamasik on the Pidu Ludu Pinamatown, like Ochomia. Pidu Ludugo, a mini majana, Ochoga. Pidu Ludugo, a mini, Nangaima, Yessi, be baked to our Camaro at train, a chair mommy, Lalonia. No? Our men so rebogo, Tariba to Lonia, a good train, a chair mommy, Lonia, really. Oh, dear, sheerly. Mohainu, Taribo, Truya. No? Train, a chair mount, shout, look. Okay, Tagaro. Oh, tight at the coo out of a toara body. A tight at the coo out of a toa bit of my channel of Johnny Rama. A tight egg up and a solution. Yamanai and Lule a two panty get a jammer sick of him at the mine. Nibankuna said your Lule a two panty be. Pidu Ludugo, Jumbu kinds I get a jammer sick on see yet a so dear papa. Setting a yaw lobby. Setting a yaw lobby. No, I don't. No, DJ Machano Rally, the Bawaja Java tree. Mali Ionia, she never. The Bawaja Java, Tanuria Flure Mashiba. The Bawatia Chachari, dancing in Mata, Tanu Shindama. No, I don't mean any aloe, Gina Valime. I want my now dog. No, get Jesus de Mare. ကျွန်တော်တို့နောက်ထပ်နိုင်ဝက်လောက်ကြလို့ရှင်ပြန်ပြီးစုံကြပါမယ်เนาะအဲ့တော့နောက်ထပ်နိုင်ဝက်ကြမှာကျွန်တော်ကဟိုတနင်္ဂနွေလုံးတရင်ကိုစပီးအောင်အကုန်လုံးလုပ်ပြီးမှာဖြစ်ပါတယ်အခုကတော့ဒီလောက်နဲ့ပဲရှင်းလာလိုက်မယ်နောက်ထပ်နိုင်ဝက်မှာကျွန်တော်ပြန်ဆုံမယ်เนาะကျေးဇူးတင်ပါတယ်